ເລື່ອງ ດູຖູກຄົນທີ່ຖືກກ່າວຕູໃສ່ຮ້າຍ ດູຖູກ ຢຽບຢາມນະ. ຖ້າຄົນທີ່ມີທຳມະເປັນທີ່ເພິ່ງ ນັ້ນແຫຼະເປັນເຫດແຫ່ງການໃຫ້ເກີດປັນຍາເດີ. ບໍ່ຕ້ອງໄປນ້ອຍໃຈອີ່ຫຍັງ. ຄົນທີ່ມີທຳມະຊິເອົາທຳມະເຂົ້າມາພິຈາລະນາຕົວເອງ. ແຕ່ວ່າການຖືກລັງແກເອົາປຽບ ລັງແກທາງຮ່າງກາຍກໍຊ່າງ ເປັນເຫດເປັນປັດໄຈໃຫ້ຄົນຜູ້ນັ້ນທີ່ມີທຳເປັນທີ່ເພິ່ງ ຝຶກຝົນຕົນເອງ ສ້າງກຳລັງກາຍແຫ່ງຕົນເອງ ແລ້ວກະສ້າງກຳລັງໃຈແຫ່ງຕົນເອງ ກາຍກໍເຂັ້ມແຂງ ໃຈກໍເຂັ້ມແຂງ. ນີ້ແຫຼະຈຶ່ງວ່າເປັນເຫດແຫ່ງການເກີດກຳລັງເດີ. ບໍ່ແມ່ນໄປອ່ອນແອ ທໍ້ແທ້ ທໍ້ຖອຍ ເຂົາລັງແກ ໄປໂທດຕະໂຊກຊະຕາຫຍັງນັ້ນໆນີ້ໆ ໄປໃນທາງທີ່ຜິດນະ. ບໍ່ຕ້ອງໄປນັ້ນດອກ. ເຂົາລັງແກ ຫຼືວ່າລັງແກບຽດບຽນທາງຮ່າງກາຍ ຕົບຕີຫຍັງກໍແລ້ວແຕ່ ຝຶກຕົນເອງ ສ້າງກຳລັງຕົນເອງ ອອກກຳລັງກາຍ ມັນແຂງແຮງ ເລ່ນກ້າມ ຮູ້ຈັກບໍ່ລະ? ວ່າຈະຕີປາກມັນຄືນ ຮູ້ຈັກບໍ່? ຈັ່ງຊັ້ນຕົວະ. ເຮົາເປັນຄົນປະຕິບັດທຳ ເຮົາບໍ່ລັງແກບຽດບຽນທຳລາຍຜູ້ໃດ ແຕ່ວ່າເຮົາກໍບໍ່ໃຫ້ບຸກຄົນຜູ້ໃດມາທຳລາຍເຮົາຄືກັນ ເຂົ້າໃຈບໍ່ລະ? ມັນຕ້ອງສິ່ງນີ້ມີ ສິ່ງນີ້ຈຶ່ງມີ ສິ່ງນີ້ຄວນ ສິ່ງນີ້ຈຶ່ງຄວນເດ້. ບໍ່ແມ່ນວ່າຊິຍອມໄປເສຍທຸກຢ່າງ ເຂົ້າໃຈບໍ່ລະ? ແຕ່ວ່າທີ່ສຳຄັນຄື ເຮົາຈະໄມ່ຖືເອົາຄວາມແພ້ ຫຼື ຄວາມຊະນະກັບທ່ານຜູ້ໃດ ເປັນການປົກປ້ອງຈາກຄວາມອະຍຸຕິທຳ. ດີບໍ່ດີເປັນເຄື່ອງນຳນັ້ນ ໃຫ້ບຸກຄົນທີ່ທຳລາຍບຽດບຽນລັງແກເຮົາ ດູຖູກກ່າວຕູໃສ່ຮ້າຍ ຂົ່ມເຫງຫຍັງກໍແລ້ວແຕ່ ອາດຈະໄດ້ລົດແຫ່ງທຳຈາກເຮົາກໍໄດ້. ທີ່ສຳຄັນຄືເຮົາວາງຈິດເປັນກາງໃຫ້ເປັນ ໄມ່ຖືເອົາຄວາມແພ້ ໄມ່ຖືເອົາຄວາມຊະນະເດີ. ຖ້າແພ້ກໍ ໂອ້ຍ ໂທດຕົວເອງ ເກີດມາຈົນເນາະກູ ເກີດມາບໍ່ມີປັນຍາເນາະກູ ອ່ອນແອແບບນັ້ນແບບນີ້ ບໍ່ຕ້ອງໄປໂທດອີ່ຫຍັງເລີຍ. ເອົາທຳມະເປັນທີ່ເພິ່ງ ພຸດທະເຈົ້າສອນໄວ້ເບິດທຸກຢ່າງເດ້. ແມ້ແຕ່ການລົບເພິ່ນກໍສອນ. ເພິ່ນທັງບໍ່ໄດ້ລົບເພື່ອເອົາຊະນະເດ້ ປົກປ້ອງ ຄຸ້ມຄອງ ໄມ່ຖືເອົາຄວາມແພ້ ໄມ່ຖືເອົາຄວາມຊະນະ ຢ່າໃສ່ຈິດເຈດຕະນາ ຖ້າມີການຂ້າຈະທຳຢ່າງໃດ ໃຫ້ເທີຈົ່ງວາງຈິດເປັນກາງ ພຸ້ນເດ້. ມັນບໍ່ທຳມະດາເດ້ ເຮົາທຳເພື່ອປົກປ້ອງ ເຮົາໄມ່ໄດ້ທຳເພື່ອເອົາຊະນະ. ນີ້ມັນເລິກເຊິ່ງຄືຫຍັງເດ້ ຄຳສອນເພິ່ນແໝ. ມັນເລິກເຊິ່ງ ມັນລະອຽດ. ຂ້າຄົນບໍ່ມີເຈດຕະນາກັບຂ້າຄົນບໍ່ມີອາລົມນີ້ ມັນເຮັດໄດ້ຍາກເດ້ເນາະ. ທຳມະດາ ກະເຂົາເປັນທະຫານ ຮູ້ຈັກບໍ່ລະ? ໃນພວກທະຫານມາຂໍຄຳປຶກສາວ່າຊິວາງໃຈແບບໃດແໝ. ກະຈັ່ງຊັ້ນຕົວະ. ເວົ້າຕົວຢ່າງອີ່ຫຍັງ ຄືຫຼວງປູ່ອົງໜຶ່ງເພິ່ນກະເຄີຍເປັນທະຫານພະມ້າ. ບໍ່ໄດ້ໄປລົບກັບໃຜດອກ ເປັນຝ່າຍການຄົວເນາະ ແຕ່ວ່າເຂົາຖືກເຂົາຂ້າຕາຍ ໄປເກີດສະຫວັນ. ນັ້ນ ເບິ່ງດູນັ້ນ ທຳມະດາບໍ່? ແທນທີ່ຊິອາຄາດແມ່ນບໍ່? ຖືເອົາຄວາມແພ້ ຖືເອົາຄວາມຊະນະ ຫຼື ອາຄາດບາດໝາງເຊິ່ງກັນແລະກັນ ເພິ່ນວາງຈິດຂອງເພິ່ນເປັນ ໄປເກີດສະຫວັນເສີຍ. ຕໍ່ມາກໍໄປເກີດເມືອງລາວ ຕໍ່ມາກໍມາໄດ້ບູລະນະ ຫຼືວ່າບູຊາພະທາດນີ້ແຫຼະ. ຕໍ່ມາກໍມາໄດ້ເກີດເປັນລູກສິດຫຼວງປູ່ໝັ້ນ ບັນລຸອະລະຫັນແລ້ວເດ້ລະເນາະ. ຈັ່ງຊັ້ນແລ້ວ ນັ້ນແຫຼະ ເຮົາເປັນຜູ້ປະຕິບັດທຳ ເຮົາຮູ້ອັນໃດຜິດ ອັນໃດຖືກ ອັນໃດຄວນ ອັນໃດບໍ່ຄວນ ເຮົາກໍບໍ່ໄປລັງແກບຽດບຽນ ທຳລາຍບຽດບຽນຜູ້ໃດເສຍຊີວິດ ແລະ ຊັບສິນດອກ. ຖ້າວ່າເຖິງທີ່ສຸດຄືຕະຫຼອດທັງຄົນ ແລະ ສັດພ້ອມ. ແຕ່ວ່າຖ້າເຮົາຍັງວາງບໍ່ເຖິງທີ່ສຸດໄດ້ ເຮັດໄດ້ໝັ້ງບໍ່ໄດ້ໝັ້ງ ກໍເອົາສະເພາະຄົນສາກ່ອນ ຫຼື ສັດທີ່ມີເຈົ້າຂອງ ຫຼື ຫຍັງກໍວ່າໄປ ເປັນການລ້ຽງຊີບເດີ. ເຮົາກໍບໍ່ຍອມໃຫ້ຜູ້ໃດມາລັງແກບຽດບຽນເຮົາຄືກັນນັ້ນແຫຼະ. ນັ້ນແຫຼະ ຢ່າເມດຕາແບບໂງ່ໆ ເພາະວ່າຄວາມເມດຕາບາງຄັ້ງ ບາງຢ່າງກັບບາງຄົນ ຄວາມເມດຕານັ້ນທີ່ເຮົາໃຫ້ຄວາມສະໜັບສະໜູນກັບເຂົາ ເຂົາອາດຈະໄປທຳລາຍຜູ້ອື່ນໄດ້ມາກຍິ່ງກວ່າ ຫຼື ນຳຍ້ອນກັບມາທຳລາຍເຮົາ. ນັ້ນແຫຼະ ໃຫ້ເບິ່ງ ບໍ່ແມ່ນວ່າຊິແມ່ນຫຍັງກໍເມດຕາໂງ່ໆດອກ ແຕ່ວ່າເຮົາໃຫ້ໂອກາດ. ແລ້ວຄວນວ່າໃຫ້ພະຍາຍາມທີ່ທຳຄວາມເຂົ້າໃຈໃຫ້ດີ ໃນທຳມະນີ້ເພິ່ນສອນໄວ້ເບິດແລ້ວເດ. ແຕ່ຫຼາຍຄົນທີ່ຖືກເຂົາຢຽບຢາມ ດູຖູກເນາະ ເຂົາດູຖູກວ່າປຶກບໍ ຮຽນໜັງສືບໍ່ເກັ່ງ ທຸກຍາກລຳບາກ ບໍ່ມີປັນຍາບໍ ຢ່ານ້ອຍໃຈ ສຶກສາທຳມະເລີຍ. ພຸດທະເຈົ້າສັ່ງສອນສະແດງໄວ້ເບິດເລີຍ ເຫດແຫ່ງຄວາມເກີດປັນຍາ ຈາກການ ດູຖູກກ່າວຕູ ການໃສ່ຮ້າຍ ການຖືກບຽດບຽນຫຼາຍໆຢ່າງ ແລ້ວກະແມ້ກະທັ່ງໃນທາງການທຳລາຍທາງຮ່າງກາຍ ບຽດບຽນທາງຮ່າງກາຍເຮົາ ຢ່າໄປທໍ້ແທ້ມັນ ອອກກຳລັງກາຍດີໆ ຫຼິ້ນກ້າມໃຫຍ່ໆ ແຂງແຮງ ຕີປາກມັນເລີຍ ຮູ້ຈັກບໍ່ລະ? ຖີບແມ່ງໂລດ ບໍ່ຊັ້ນຊິວ່າບໍ? ອັນໃດທີ່ບໍ່ເປັນປະໂຫຍດ ອັນໃດທີ່ບໍ່ເປັນປະໂຫຍດໂດຍສາທາລະນະ ແລະ ກຸສົນ ຢ່າສົນໃຈ ມັນບໍ່ບາບດອກ. ເຮົາທຳເພື່ອປົກປ້ອງ ແຕ່ວ່າເຮົາໄມ່ໄດ້ທຳເພື່ອລັງແກ ຫຼື ຂົ່ມເຫງ ເພື່ອເອົາຊະນະ ໄມ່ໄດ້ຖືເອົາຄວາມແພ້ ຫຼື ຄວາມຊະນະ ແຕ່ເຮົາທຳເພື່ອປົກປ້ອງໃນຄວາມອະຍຸຕິທຳເດີ. ບໍ່ແມ່ນວ່າຊິຍອມເຂົາເບິດທຸກຢ່າງເດ້. ຫຼາຍໆຢ່າງທີ່ເຮົາຄິດນຶກໃນອະດີດຕະການຜ່ານມາຈັ່ງຊີ້ນະ ຄືເຂົາຂ້າທຳລາຍເມືອງນາລັນທາຈັ່ງຊີ້ ພິກສຸທັງຫຼາຍເຫຼົ່ານັ້ນກໍນັ່ງສະມາທິ ເຂົາຕັດຄໍຢູ່ຊື່ໆກໍມີ ບໍ່ສູ້ນະ ຫຼາຍໆຢ່າງນັ້ນແຫຼະ. ຖ້າເຮົາສຶກສາແລ້ວ ມັນຊິນຳອອກມາເວົ້າເປັນພາສານີ້ຍາກຢູ່ດອກ. ຖ້າເຮົາສຶກສາດີໆ ເລິກເຊິ່ງເຂົ້າໄປ ເຫັນເຫດ ເຫັນປັດໄຈ ເຫັນຫຼາຍໆຢ່າງໃນຫັ້ນແຫຼະ. ແລະ ຈັ່ງວ່າເຮົາບໍ່ໄດ້ວ່າເມດຕານີ້ ຢ່າໄປເມດຕາແບບໂງ່ໆ ເພາະຄວາມເມດຕາ ເພາະຄວາມໂງ່ຂອງຕົວຂອງເອງ ອາດຈະທຳໃຫ້ຄົນທີ່ທຳລາຍຜູ້ອື່ນເກີດກໍ່ກຳລັງ. ຕ້ອງເບິ່ງເຫດເບິ່ງປັດໄຈມັນ ເບິ່ງເຫດວ່າຄົນຜູ້ນີ້ເປັນໃດ ເປັນແບບໃດ ກໍເບິ່ງໃຫ້ມັນຖືກ ໃຫ້ມັນເປັນນັ້ນລະ. ເຮົາໃສ່ໃຈທຳມະ ກໍຄືເຮົາໃສ່ໃຈຕົວເອງ. ຢາກໄດ້ຄວາມຮູ້ກໍໄປຟັງເອົາສາກ່ອນ ແລ້ວກໍອ່ານເອົາໃນພະໄຕປິດົກສາກ່ອນຕົວະ. ຖ້າວ່າຢາກໄດ້ຄວາມຈິງກໍຈັ່ງນ້ອມນຳເຂົ້າມາຫາຕົວເອງ. ຄືຈັ່ງເຮົາສະແດງອອກໄປເລື່ອງວ່າ ຄົນປະຕິບັດທຳເຮົາກໍບໍ່ໄປທຳລາຍບຽດບຽນຜູ້ໃດດອກເນຍ ແລ້ວເຮົາກໍບໍ່ຍອມໃຫ້ຜູ້ໃດມາບຽດບຽນທຳລາຍເຮົາຄືກັນ ຈັ່ງຊີ້. ເຮົາກໍໄປສຶກສາເບິ່ງ ສຶກສາຈິງຫຼືບໍ່ຈິງບັດນີ້. ແລ້ວການໄມ່ຖືເອົາຄວາມແພ້ ໄມ່ຖືເອົາຄວາມຊະນະນີ້ ວາງຈິດແບບໃດ ວາງໃຈແບບໃດ ຫຼືຢ່າງທີ່ວ່າ ຄົນທີ່ຖືກລັງແກຂົ່ມເຫງທາງຮ່າງກາຍ ເຫັນຈ່ອຍຜອມກະລ່ອງກ່ອງແກ່ງ ຫຼືເປັນຄົນທຸກຄົນຍາກ ຫຼືວ່ານັ້ນນີ້ ບໍ່ຕ້ອງໄປນ້ອຍໃຈຕົວເອງ ອອກກຳລັງກາຍ ເຮັດສ້າງພູມຕ້ານທານຂອງໃຫ້ມັນແຂງແຮງ ສຳຄັນທີ່ໃຈ ໃຈມັນສູ້ຊຸຢ່າງ ແລ້ວບຳລຸງຮ່າງກາຍຕົວເອງໃຫ້ດີ ຢ່າຫຼິ້ນ ຢ່າກິນ ຢ່າທ່ຽວ ຢ່າອັນນັ້ນອັນນີ້ ເພື່ອໄວ້ປົກປ້ອງເຈົ້າຂອງເອງນັ້ນແຫຼະ ບໍ່ແມ່ນຫຍັງ ບໍ່ໄດ້ເອົາເພື່ອຊະນະດອກນະ ແຕ່ວ່າກໍບໍ່ໄດ້ຖືເອົາຄວາມແພ້ ແຕ່ວ່າເຮັດເພື່ອປົກປ້ອງ. ການຖືກດູຖູກທາງປັນຍາກໍຄືກັນ ອັນນັ້ນອັນນີ້ ດູຖູກວ່າເຮົາເປັນຄົນບໍ່ມີປັນຍາຈັ່ງຊັ້ນຈັ່ງຊີ້ ສຶກສາທຳມະທະລຸເບິດ ຈັກບໍ່ລະ ຮູ້ແຈ້ງເບິດ ຖ້າໄດ້ສຶກສາທຳມະ ເພາະວ່າທຳມະຄຳສອນພຸດທະເຈົ້ານີ້ສາມາດແກ້ໄດ້ທຸກຢ່າງ ແກ້ໄດ້ເບິດທຸກຢ່າງກໍແລ້ວກັນ ແມ້ແຕ່ປັນຫາຂອງການເກີດ ວຽນວ່າຍຕາຍເກີດ ເພິ່ນກໍຍັງແກ້ວ່າ ເມື່ອມີການເກີດກໍຕ້ອງມີການບໍ່ເກີດໄດ້ຄືກັນ. ມັນຊິທຳມະດາ ມັນເປັນເຫດມາຈາກໃສ ເຫດມັນມາຈາກໃສ ມັນຈັ່ງວຽນວ່າຍຕາຍເກີດເນຍ ເພິ່ນກໍຍັງຫາວິທີ ອໍ ມັນມາຈາກຈິດເນຍ ເພິ່ນກໍຈະຕ້ອງດັບຈິດ ມັນຈັ່ງບໍ່ເກີດ ຂະໜາດນັ້ນເດ້. ແລະ ຈັ່ງວ່າປັນຫາ ໄອ້ທຳມະນີ້ສາມາດແກ້ໄດ້ເບິດທຸກຢ່າງ ເຮັດໃຫ້ເຮົາເຂົ້າໃຈອີ່ຫຍັງຫຼາຍໆຢ່າງໄດ້ນັ້ນແຫຼະ ແລ້ວກໍເຮົາກໍຊິທຳຕົວຖືກ ທຳຕົວຖືກ ຜູ້ໃດສຶກສາທຳມະ ທີ່ຈິງມັນບໍ່ໄດ້ຍາກເດ້ ຖ້າເຮົາເຂົ້າໃຈຄຳວ່າມັກມີອົງແປດ ບໍ່ຕ້ອງປະຕິບັດເຄັ່ງຄຽດຫຍັງກໍໄດ້ ເຂົ້າໃຈຄຳວ່າສຳມາທິດຖິຕົວດຽວນີ້ ເປັນຜູ້ເຫັນຖືກຕ້ອງຕາມຄວາມເປັນຈິງ ນີ້ ເຫັນຖືກຕ້ອງຕາມຄວາມເປັນຈິງ ເຫັນແບບໃດ? ເຫັນວ່າເຮັດກຳອີ່ຫຍັງກໍຊ່າງ ຕ້ອງຍ້ອນກັບຄືນມາຖືກເຮົາຄືເກົ່າ ໄມ່ວ່າດີ ໄມ່ວ່າເລວ ເນຍ ໄປຂ້າເຂົາ ເຂົາກໍຂ້າເຮົາ ໄປລັກເຂົາ ເຂົາກໍລັກເຮົາ ໄປຕົວະເຂົາ ເຂົາກໍຕົວະເຮົາ. ຖ້າເຫັນຕາມຄວາມເປັນຈິງວ່າມັນເປັນແບບນີ້ ແມ້ກະທັ່ງ ເອົາງ່າຍໆ ຄືເຮົາໄປລັກຂອງເຂົາ ລັກເກີບເຂົາ ເວລາເຮົາຊິມາໃສ່ນີ້ ເຮົາກໍຍັງຫຼຽວພຸ້ນຫຼຽວພີ້ຢູ່ເດ້ ຂະໜາດຢູ່ໃນເຮືອນເຈົ້າຂອງໄປລັກມາແລ້ວນີ້ ມາໃສ່ນີ້ ສ່ອງພຸ້ນສ່ອງພີ້ ນີ້ຄືເຫັນຕາມຄວາມເປັນຈິງແບບນີ້ ທຸກສິ່ງທຸກຢ່າງທີ່ເຮົາກະທຳລົງໄປ ຍ້ອນຄືນຫາເຮົາເບິດເນາະ ເນຍ ເຫັນຕາມຄວາມຈິງວ່າສິ່ງທັງຫຼາຍທັງປວງ ບໍ່ວ່າສັດ ບໍ່ວ່າຄົນ ປູ່ຍ່າຕາຍາຍ ພໍ່ແມ່ ລູກຫຼານເຮົາກໍຊ່າງ ເກີດມາເທົ່າໃດກໍຕາຍເທົ່ານັ້ນ. ຄົນທີ່ເກີດແລ້ວບໍ່ຕາຍບໍ່ມີຈັກຄົນນະ ນີ້ກໍເອີ້ນວ່າສຳມາທິດຖິ ຈັກບໍ່ລະ? ຖ້າມັນສຳມາທິດຖິແລ້ວ ມັນກໍສຳມາສັງກັບໂປ ຄວາມດຳລິ ດຳລິຄືການສະແດງຄວາມເຫັນຂຶ້ນໃນຂະນະທີ່ເຫັນນັ້ນແຫຼະ ໃນປັດຈຸບັນ ໃນປັດຈຸບັນ ຕາເຫັນດອກໄມ້ດອກບົວ ຄິດໄປທາງສວຍງາມຕົວະ ເອົາໄປບູຊາພະດີກວ່າເວີຍ ເອົາໄປເຮັດນັ້ນນີ້ນີ້ດີກວ່າເວີຍ ມັນກໍຄິດໄປຈັ່ງຊັ້ນ. ໄດ້ຍິນໄດ້ຟັງເລື່ອງລາວໃດກໍຊ່າງ ເປັນເລື່ອງຮ້າຍ ປັບມາເປັນເລື່ອງດີ ເປັນເລື່ອງດີ ເຮັດດີຍິ່ງກວ່າເກົ່າອີກຈັ່ງຊີ້. ເມື່ອມີຄວາມເຫັນຖືກຕ້ອງຕົວດຽວແລ້ວ ໂຕທັງອັນອື່ນໆກໍເດີນຕາມສຳມາທິດຖິເອງດອກ. ນັ້ນແຫຼະ ຖ້າໃຈຂອງເຮົາຢູ່ສະເພາະ ບັດໝູ່ພິກສຸນັກບວດນະ ເຮັດສະເພາະຕາມພະວິໄນນີ້ແໝ ມັນກໍບັນລຸເອງດອກ ບໍ່ຫາແຕ່ໄປຄຸມອີ່ຫຍັງມັນກໍໄດ້ດອກ ເພາະຄວາມຄິດມັນບໍ່ໄປຢາກໄດ້ຫຍັງນະ. ມາອ່ານເບິ່ງດີໆເດີ ພະວິໄນນັ້ນນະ ບໍ່ມີແນວເປັນຕາຢາກໄດ້ຫຍັງຈັກຢ່າງເດ້ ເຮັດໄປຕາມນັ້ນແຫຼະ. ນັ້ນແຫຼະ ບໍ່ໄດ້ໄປເຂັ້ມຂຸ້ນອີ່ຫຍັງມາກມາຍກໍໄດ້ດອກ ເຮັດໄປ ຮັກສາສິນຂໍ້ພະວິໄນໄປ. ເບິ່ງຈິດໃຈຂອງເຈົ້າຂອງຢູ່ເລື້ອຍ ຢູ່ເລື້ອຍ ມັນຊິໄປໃສວະ? ນັ້ນແຫຼ້ວ ເປັນການບຳເພັນຕົວະ. ເອົາພະວິໄນທຽບກັບໃຈ ຄືຄວາມຄິດເຈົ້າຂອງ ພະວິໄນທຽບໄປທຽບມາ ທຽບມາທຽບໄປ ມັນກໍຄ່ອຍສະຫຼັດອອກ ສະຫຼັດອອກ ມັນຄ່ອຍອອກເອົາເອງຕົວະ. ແຕ່ວ່າກໍຍັງວ່າ ທຸກຄົນຢາກເລັ່ງຕົວເອງ ເລັ່ງເຄັ່ງເຂົ້າມາໃນອານາປານະສະຕິ ຈັບລົມຫາຍໃຈໃຫ້ໄດ້. ບໍ່ຜິດເດ້ທີ່ເພິ່ນກ່າວເອົາໄວ້ ຢາກເຫັນຜົນເລັວ ເລັ່ງເອົາພາຍໃນ 7 ມື້. ບໍ່ແມ່ນວ່າ 7 ມື້ເຮັດສະເລເປປະເດ້ ຢ່າລືມເດີ ສະຕິຮູ້ຢູ່ໃນລົມຫາຍໃຈເຂົ້າອອກຕະຫຼອດ 7 ມື້ ຈັກສັນຕະຕິບໍ່ ຕໍ່ເນື່ອງ ຢ່າງຕໍ່ເນື່ອງ ໄມ່ຂາດໄມ່ເວັ້ນເດ້. ເຮັດໄປ ເຮັດໄປໃນຊົ່ວໂມງໜຶ່ງ ເຜີແພັບໄປທາງໃໝ່ ເຜີອອກຈາກລົມຫາຍໃຈ ກັບມານັບໜຶ່ງໃໝ່ເດີ. ເຮັດໄປໄດ້ 6 ມື້ແລ້ວ ຫຼືອີກວິນາທີໜຶ່ງ ຊິເຕັມ 7 ມື້ ຈຶ່ງເຜີແພັບ ມານັບໜຶ່ງໃໝ່ອີກ ນັບໜຶ່ງໃໝ່ ເລີ່ມຕົ້ນໃໝ່ ເປັນວັນທີ 1 ໃໝ່ ເຂົ້າໃຈບໍ່ລະ? ນີ້ແຫຼະທີ່ເພິ່ນວ່າ 7 ວັນ 7 ເດືອນ 7 ປີ ຢ່າງຍິ່ງยวດນະ ພວກບັນລຸເລັວນີ້ ເອົາຢູ່ໃນຫັ້ນຕົວະ 7 ມື້. ຖ້າມັນຊິຕາຍ ຖ້າມັນຊິທຸກ ມັນທຸກເພື່ອບໍ່ມາເກີດອີກ ທຸກເພື່ອສະບາຍ ມັນເປັນຕາເຮັດຢູ່ເດ້ເນາະ. ເລັ່ງເອົາແບບນີ້ແຫຼະ ເຮັດມາບໍ່ແຮງແລ້ວເດ້ ແຕ່ວ່າບໍ່ໄດ້ຫຍັງດອກ ເຮັດມາບໍ່ແຮງແລ້ວ ເຮັດມາຢູ່ເປັນເທົ່າໃດເດືອນເດີ ບໍ່ໄດ້ແມ່ນງ່າຍເດີພວກເຈົ້າເອີຍ ທີ່ມາກຸມເອົາເຮັດເອົາເລີຍນີ້ ບໍ່ກິນເຂົ້າບໍ່ກິນນ້ຳ ແຕ່ວ່າບາງທີກໍໄປຫ້ອງນ້ຳໄປຢູ່ ມາຫັງວ່າແມ່ນຫ້ອງນ້ຳແບບນີ້ດອກ ມັນຢູ່ປ່າ ມັນຢູ່ຜູ້ດຽວ ປວດໝ່ອງໃດກໍນຳແມ່ງ ແຕ່ວ່າບໍ່ອອກຈາກລົມຫາຍໃຈ ຮູ້ຈັກບໍ່ລະ? ບໍ່ມີສະຕິເຜີອອກຈາກລົມຫາຍໃຈແມ້ແຕ່ພຽງນິດໜຶ່ງ. ແຕ່ທີແລກກໍສະເປະສະປະຢູ່ໃນ 4-5 ເດືອນນັ້ນນະ. ໂອ້ ບໍ່ແມ່ນຂອງງ່າຍປານໃດ ແຕ່ວ່າກໍແມ່ນຂອງຍາກ. ບໍ່ຍາກແລ້ວກໍບໍ່ງ່າຍ. ບັດນີ້ນັບເລີ່ມມາຈາກ 7 ມື້ ຕໍ່ເນື່ອງເລີຍ ບໍ່ຂາດຈັກເທື່ອເລີຍ. ບໍ່ຫຼັບບໍ່ນອນພ້ອມເດ້. ຂະໜາດນັ້ນເດ້ ບໍ່ຫຼັບບໍ່ນອນ ບໍ່ມີຜູ້ໃດຄຸມໃຜ ເຮົາເຮັດເອົາເອງ ເຮົາຄຸມເຮົາເອົາເອງ ຕໍ່ເນື່ອງຢູ່ຫັ້ນ. ມີຫຍັງເກີດຂຶ້ນກໍຊ່າງ ບໍ່ໜີອອກຈາກລົມເລີຍ. ເນຍ ສະຕິມັນຕໍ່ເນື່ອງບັດນີ້ ມັນເກີດກຳລັງກ້າຂອງມັນເອງດອກ. ທີແລກກໍລົ້ມສະເປະສະປະຢູ່ 4-5 ເດືອນນັ້ນແຫຼະ ເຮັດບໍ່ໄດ້ໃນ 4-5 ເດືອນນີ້ ບາງທີກໍໄດ້ຄືຈັ່ງມັນຊິເຕັມແລ້ວນີ້ ເຜີໄປຄິດແນວໃໝ່ພັບ ຫຼືບາງທີເກີດນິມິດວາບມາ ໄປຄິດນຳນິມິດປັບ ນັ້ນ ພ່າຍແພ້ເສຍທີມັນແລ້ວ ເສຍທີຄວາມຄິດເຈົ້າຂອງນັ້ນແຫຼະ ບໍ່ແມ່ນຫຍັງເດ້. ເອົາໃໝ່ ເລີ່ມນັບໜຶ່ງໃໝ່ ຈັ່ງຊີ້. ບາງທີເປັນພະພຸດທະເຈົ້າສະເດັດມາກໍວ່າເດ້ ເອົາແລ້ວ ໄປນັ່ງຄຸບເຂົ່າແລ້ວ ພະເຈົ້າຂ້າແລ້ວ ໂອ້ຍ ເສັດລະກູນີ້ ນັບໜຶ່ງໃໝ່ອີກ. ນິມິດຕ່າງໆເກີດຂຶ້ນ ນີ້ລະຂອງຫຼອກ ຂອງຫຼໍ່ ຂອງລວງທັງເບິດເດ້. ນັບໜຶ່ງໃໝ່ ຄາວດຽວແສງວາບມາ ຫຶ ນັບໜຶ່ງໃໝ່ເດ້ນັ້ນນະ ຢ່າຄິດເດ້ ອັນຫຶນັ້ນນະ ຈັກວ່າລະ. ແລ້ວມັນຕ້ອງຝຶກຝົນຕົນເອງ ຈົນວ່າມັນແນ່ນິ່ງ ມັນເກີດຫຍັງຂຶ້ນກໍຊ່າງ ກູຊິຢູ່ໃນລົມຫາຍໃຈຢ່າງດຽວເດ້ບາດນີ້. ພຸ້ນລະ ຂະໜາດນັ້ນແຫຼະ ຈົນວ່າຕໍ່ເນື່ອງກັນເອງ ວ່າແຕ່ຕໍ່ເນື່ອງກັນເອງໃນ 7 ມື້ ມັນຕໍ່ໄປອີກໄດ້ຮອດ 15-16 ມື້ ມັນຕໍ່ເອົາເອງບາດນີ້. ມັນເປັນຂອງມັນເອງ ອັນໂຕນັ້ນຄືມັນເປັນເອງ ເຮົາມີໜ້າທີ່ຮູ້ກັບມັນເປັນເອງຊື່ໆ. ຕອນຄຸມໆຢູ່ນັ້ນນະ ຄຸມໆຕົວເອງ ສະຕິນີ້ບໍ່ຂາດ ຈົນເຖິງຂັ້ນວ່າ ເອົ້າ ເບິ່ງກັນນະ ມຶງຊິຕາຍແມ່ງຕາຍ ມຶງກັນນະ ກູໄປລົງນັ່ງຢູ່ໜ້າຜາເບິ່ງກັນນະ ພຸ້ນເດ້. ມັນ 4-5 ເດືອນແລ້ວເດ້ ອັນທີ່ວ່າເຜີໜ້ອຍໆ ໄດ້ 5 ມື້ຕໍ່ເນື່ອງກັນ ເຜີໄປຄິດນຳແສງວາບ ເຜີໄປຄິດນຳສຽງ ເຜີໄປຄິດນຳຄົນດັງໄຟຢູ່ປ່າໄກໆ ຍ່າງໄປນຳເຂົາ ຍ່າງໄປຈັ່ງໃດກໍບໍ່ທັນ. ບັດຊິມາຮູ້ ອ້າວ ກູເຜີແລ້ວນະ ກັບມານັບໜຶ່ງໃໝ່ ເຮັດຢູ່ຈັ່ງຊັ້ນ ສັບໄປສັບມາ ຈົນເຖິງ ເອົ້າ ມຶງກັນນະ ໄດ້ 5-6 ເດືອນ ກໍຕັ້ງບໍ່ໄດ້ ຕັ້ງບໍ່ໄດ້ ໂສ ບັດນີ້ ຈັກວ່າໂສ ເອົ້າ ຕາຍ ມຶງຕາຍລົງນີ້ໂລດ ແມ່ນຫຍັງເກີດຂຶ້ນກໍຊ່າງ ໂອ້ ຈັກກະວານແກກອອກກວ້າງ ບໍ່ສົນໃຈວ່າຊິເບິ່ງມັນ ເຫັນຢູ່ ໄດ້ຍິນຢູ່ ຫຼາຍໆຢ່າງທີ່ເກີດຂຶ້ນ ແຕ່ວ່າບໍ່ຄິດອອກໄປກັບມັນ ຢູ່ກັບລົມຢ່າງດຽວ. ຢູ່ໄປຈັ່ງຊັ້ນ ຈົນວ່າມັນຕໍ່ໄປເອົາເອງ. ບາດນີ້ເຮົາມີໜ້າທີ່ຮູ້ຂອງມັນເອົາເອງເດ້. ຕໍ່ໄປໄດ້ 15 16 ມື້ ອັນນັ້ນເປັນເອົາເອງ. ຫຼັງຈາກນັ້ນເປັນເອົາເອງເລີຍ. ຢາກອອກກໍບໍ່ແມ່ນ ບໍ່ຢາກອອກກໍບໍ່ແມ່ນ ຄືມັນບໍ່ມີຄວາມຄິດ. ແຕ່ວ່າມັນເຫັນໄປເບິດນັ້ນແຫຼະ ອັນໃດອັນໃດທີ່ມັນເກີດປາກົດການຂຶ້ນມາ ເກີດປາກົດການຂຶ້ນມາຕ່າງໆ ບໍ່ຄິດນຳມັນເລີຍ. ທັງເຫັນຢູ່ ທັງໄດ້ຍິນຢູ່ ທັງໄດ້ກິ່ນຢູ່ ສຳຜັດຮູ້ສຶກທາງກາຍກໍຮູ້ສຶກຢູ່ ທັງບໍ່ຄິດ ມີລົມຢ່າງດຽວເລີຍ. ນັ້ນແຫຼະ ຈາກນັ້ນມາມັນດູດ ມັນເປັນເອົາເອງ. ບາດນີ້ມີໜ້າທີ່ຮູ້ຂອງມັນເອົາເອງ. ມັນຫຍັງເກີດຂຶ້ນກໍຊ່າງ ກໍຮູ້ຈັກຢູ່ ອັນນັ້ນ ອັນນີ້ ອັນນີ້ ອັນນັ້ນ ບໍ່ສົນໃຈ. ອັນນີ້ມັນສະຫຼຸບມາເວົ້າເດ້ ແຕ່ວ່າຕອນມັນເປັນອີ່ຫຼີ ມັນຈືດສະໜິດຄືຫຍັງນີ້ເດ້. ມັນບໍ່ຄິດຫັ້ນນາ ຈັກຊິວ່າຈັ່ງໃດ. ຍິ່ງເວົ້າກັບຍາຍນວນທັງປະສາດ ເວົ້າບໍ່ຮູ້ເລື່ອງ ອັນກໍເລີຍ ເຈົ້າເຄີຍເຫັນໄຮບໍ່ຍາຍນວນ? ເຈົ້າຢາກເປັນແບບນັ້ນ ເຝົ້າກອງເງິນເອົາວະ ເຝົ້າກອງເງິນ ເຝົ້າສວນປາມ ຕິດຢູ່ໃນຮົ້ວ ແມ່ນບໍ່ລະ? ເຝົ້າເບິ່ງຍາດພີ່ນ້ອງເຈົ້ານັ້ນ ໂອ້ ມັນເຮັດຫຍັງ ໄຕ່ງອມໆ ງອມຢູ່ຫັ້ນເນາະ. ມັນອາຍຸ 7 ມື້ ຕາຍໄປ ເກີດຕາຍ ເກີດຕາຍເກີດ ຖ້າລາງເທື່ອສູນໃສ່ເຂົາ ລົງນະລົກຊ້ຳ ຈັກຍາມໃດບຸບາດນີ້ເນາະ. ມາທຳວັດເດີ ໄດ້ຮັບປາກແລ້ວມາເດ້ ບໍ່ຊັ້ນຂ້ອຍຊິລົງໄປເອົາອັນຂວານໃຫຍ່ຟັນຫົວເຈົ້າຢູ່ໃນນະລົກ. ເບິ່ງກັນນະ ບອກຄັກປານນີ້ແລ້ວຍັງບໍ່ຮູ້ເລື່ອງ. ຊິໄປແຍ່ງເອົາຈາກນາຍນິລະບານມາ ສູ ກູຊິສັບຫົວເອົາເອງດອກ ເພິ່ນກູສູນຄັກວ່າເນາະ. ເດີ ເອົາ ພໍ. ມື້ອື່ນເປັນວັນພະໃຫຍ່ ອີເປີມກໍມາ ເຂົ້າໃຈບໍ່? ບໍ່ແມ່ນມາມື້ເວັ້ນມື້ ແຕ່ວ່າມື້ອື່ນມັນເປັນວັນພິເສດ ຈັກມາ ແມ່ນຊິຕອບຄຳຖາມທາງບ້ານ. ພາວະນາແລ້ວມີອາການເຫັນແສງແລ້ວຕື່ນ ຕອບຄຳຖາມທີ່ເຂົາຖາມມາ. ຕາມທຳມະດາແລ້ວ ເວລາເຮົາພາວະນານີ້ ຫາຍໃຈເຂົ້າພຸດ ຫາຍໃຈອອກໂທ ເປັນປົກກະຕິ. ເມື່ອຈິດມັນລວມ ແຄ່ວ່າທີ່ເຮົາເຫັນວັບໆແວມໆນັ້ນນະ ເປັນອາການຂອງປີຕິແຄ່ນັ້ນເອງ. ໃນອາການປີຕິຊິມີຢູ່ຫ້າຢ່າງ ຊິບອກໄປຫຼາຍຢ່າງກວ່ານັ້ນອີກ. ໃນຂະນະໃດທີ່ເຮົາບໍ່ໄປປຸງແຕ່ງໃນຜົນຂອງມັນ ວ່າຂໍໃຫ້ຈິດສະຫງົບ, ໃນຄວາມສະຫງົບຕ້ອງເຫັນນັ້ນ ຕ້ອງເປັນນີ້ ຕ້ອງເປັນແບບນັ້ນ ຕ້ອງເປັນແບບນີ້. ເລີ່ມຕົ້ນການພາວະນາ ຖິ້ມຄວາມຢາກທັງເບິດ, ແມ້ຊິຢາກສະຫງົບກໍຕາມ, ແມ້ຊິຢາກເຫັນກໍຕາມ, ຢາກຮູ້ກໍຕາມ, ບໍ່ຕ້ອງອີງໃດໆທັງສິ້ນ. ຄືວ່າໃຫ້ຢູ່ໃນປັດຈຸບັນ. ຄຳວ່າປັດຈຸບັນນີ້ ຄຳຄິດນີ້ຄືຄຳພາວະນານີ້ ພຸດ ຫາຍໃຈເຂົ້າ ໂທ ຫາຍໃຈອອກ ໃຫ້ເຮັດຢູ່ແຄ່ນີ້. ຢ່າໄປປຸງແຕ່ງຫາຜົນມັນໃດໆທັງສິ້ນ. ໃນຂະນະທີ່ເຮົາພຸດໂທໄປພຸດໂທມາຢູ່ເລື້ອຍໆ ເລື້ອຍໆ ມັນສືບຕໍ່ເນື່ອງ, ຄຳບໍລິກຳບໍ່ຂາດ, ຄວາມຮູ້ສຶກທາງລົມຫາຍໃຈເຂົ້າອອກກໍບໍ່ຂາດ. ເພິ່ນເອີ້ນວ່າ ເມື່ອຈິດມັນລວມເປັນໜຶ່ງແລ້ວນະ ອາການປີຕິກໍຊິເກີດຂຶ້ນ. ປີຕິທີໜຶ່ງ ຂົນລຸກ ຂົນພອງ ສະຫຍອງກ້າວ, ຂົນລຸກ ຂົນຫົວລຸກ ຫຼືວ່າຂົນຄີງໂຕລຸກ ໝ່ອງໃດໝ່ອງໜຶ່ງ. ອັນອາການທີສອງ ໃນອາການປີຕິກໍຄືວ່າ ບາງ ມັນລວມແລ້ວ ມັນກຳລັງຊິເຂົ້າທີສອງ ຈັ່ງຊີ້ ຊິເຫັນແສງສະຫວ່າງເກີດຂຶ້ນກໍມີ, ແສງສະຫວ່າງພົວຂຶ້ນ ຫຼືເໝືອນກັບໄຂ່ຟ້າຫຼ່ຽມ ພລັບຂຶ້ນມາແລ້ວກໍຕື່ນ. ນີ້ອັນໜຶ່ງ. ອັນທີສາມ ອັນທີສີ່ ບາງທີກໍເກີດອາການຮ່າງກາຍໂຍກ, ໂຍກຈິງໆນີ້ລະ, ໂຍກຊ້າຍໂຍກຂວາ ໂຍກໜ້າໂຍກຫຼັງ ຫຼືໝູນ. ອັນທີຫ້າ ອຸພົງຄາປີຕິນີ້ຄືມີກາຍລອຍຂຶ້ນ. ອັນນີ້ບໍ່ຄ່ອຍມີຜູ້ໃດປານໃດດອກ ອັນມີກາຍລອຍຂຶ້ນ, ແຕ່ວ່າຊິລອຍໃນຄວາມຮູ້ສຶກມີຢູ່. ນີ້ຄືຫ້າຢ່າງເປັນເບື້ອງຕົ້ນສາກ່ອນ. ວິທີແກ້ບໍ່ມີ, ມີແຕ່ທຳໃຫ້ມາກ, ທຳໃຫ້ບ່ອຍ, ທຳໃຫ້ຊິນ. ເມື່ອຊິນແລ້ວກໍຈະຮູ້ເອງວ່າຄວນລະງັບດັບແບບໃດຂອງໃຜຂອງມັນ. ຄຳວ່າລະງັບດັບນີ້ຄືວ່າ ເມື່ອຊິນໃນອາການປີຕິເກີດຂຶ້ນຫຼາຍອັນຫຼາຍຢ່າງແລ້ວ, ຂ້າມປີຕິໄປໄດ້ແລ້ວ. ຖ້າຜູ້ມີລັກສະນະອາການວ່າ ມີປີຕິໃນລັກສະນະເຫັນແສງສະຫວ່າງສາຍຟ້າແລບມັ້ງ ຫຼືແສງພຸ່ງອອກຈາກໜ້າຜາກຕົວເອງມັ້ງ ຫຼືພຸ່ງເຂົ້າມາມັ້ງກໍແລ້ວແຕ່ ພວກນີ້ຊິມີນິມິດຕໍ່ໄປນັ້ນ. ຄຳວ່ານິມິດກໍຊິໄປຕື່ນນິມິດອີກ. ສະນັ້ນຜູ້ກຳລັງຝຶກຫັດຢູ່ນັ້ນນະ ວິທີແກ້ບໍ່ຕ້ອງແກ້ ຄືທຳໃຫ້ມາກ ທຳໃຫ້ບ່ອຍ ທຳໃຫ້ຊິນ ທຳໃຫ້ເປັນດຸດດັ່ງຍານ. ເມື່ອມັນມາກ ມັນບ່ອຍ ມັນຊິນ ມັນກໍຊິລຶ້ງຄຸ້ນເຄີຍກັບສິ່ງທີ່ພົບພໍ້ ພົບພໍ້ໃນຄວາມຮູ້ສຶກ ຫຼືພົບພໍ້ໂດຍພາຍໃນ ອາການຫຍັງເກີດຂຶ້ນກໍຕ່າງ ເມື່ອທຸກຄົນຜ່ານມາກ ເຫັນມາກ ແລ້ວມັນກໍເລີຍກາຍເປັນວ່າບໍ່ແມ່ນຂອງແປກອີ່ຫຍັງເລີຍ. ນັ້ນແຫຼະ ຄືບໍ່ຕ້ອງແກ້ ແຕ່ວ່າຂໍໃຫ້ທຳໃຫ້ມາກເທົ່ານັ້ນເອງ. ທຳໃຫ້ມັນເປັນຂໍ້ວັດ ເມື່ອເຖິງເວລານີ້ເຄີຍທຳສະມາທິເວລານີ້ກໍເຮັດໄປເວລານີ້ແຫຼະ ດຽວມັນຊິຊິນໃນຂໍ້ວັດເອງ. ນັ້ນແຫຼະ ຈັ່ງວ່າບໍ່ໄດ້ແກ້. ບັດນີ້ອາການປີຕິທີ່ນອກເໜືອເລີຍ ທີ່ມີມາໃນໜັງສືເຂົ້າໄປອີກ ຄືບາງທີອາດຊິມີຮູ້ສຶກວ່າຮ່າງກາຍຂອງເຈົ້າຂອງນີ້ຍືດທະລຸຂຶ້ນຫຼັງຄາພຸ້ນລະ ໃຫຍ່ ບາງທີກໍໃຫຍ່ຂຶ້ນເຕັມຫ້ອງ ແລ້ວເຮົາກໍຊິຕົກໃຈຄິດວ່າມັນເປັນຈິງ. ນັ້ນ ທຸກຄົນຕ້ອງຜ່ານ. ຖ້າຊິເວົ້າຢ່າງໜຶ່ງຄືວ່າອາດຈະເປັນແຄ່ວ່າເຄື່ອງທົດສອບ. ນີ້ຄືອາການປີຕິ ເຄື່ອງທົດສອບກຳລັງຈິດ ວ່າເຮົາຊິມີຄວາມຫວາດຫວັ່ນບໍ່ ໃນຂະນະທີ່ໃດເຮົາໄປຫາຄຳຕອບຂອງອາການຕ່າງໆ ປຶບ ໃນຂະນະນັ້ນອອກຈາກຄວາມພຽນ ອອກຈາກຄຳບໍລິກຳພາວະນາແລ້ວ ສະຕິຂາດແລ້ວ. ເວົ້າງ່າຍໆວ່າສະຕິຂາດແລ້ວ ໄດ້ເລີ່ມຕົ້ນໃໝ່ຕັ້ງໃໝ່. ບາດນີ້ເລີ່ມຕົ້ນຕັ້ງໃໝ່ນີ້ ຊິໄປຈັບເອົາອັນທີ່ມັນເປັນ ເອີ້ນວ່າມາຂວາງເຈົ້າຂອງເອງ ຄືຢາກໄດ້ຄືເກົ່າ ຢາກເຫັນຄືເກົ່າ ຢາກເປັນຄືເກົ່າ. ບາງຄົນກໍຢ້ານໃນການປະຕິບັດສິ່ງເຫຼົ່ານີ້ ໃຫ້ທຸກຄົນຕັດສິນໃຈເລີຍວ່າ ຕ້ອງຜ່ານຄວາມຕາຍໂດຍຄວາມຄິດເອົາສາກ່ອນກໍໄດ້ ຖ້າມັນບໍ່ທັນໄດ້ຜ່ານໂດຍຄວາມຮູ້ສຶກແທ້. ຕ້ອງຄິດວ່າຄົນເຮົາເກີດມາຕາຍເບິດນັ້ນແຫຼະ ທັງໆທີ່ຄວາມຈິງຄືເຮົາບໍ່ທັນໄດ້ຕັດຕາຍໄດ້ດອກ ບໍ່ທັນຕັດຕາຍໄດ້ ແຕ່ວ່າໃຫ້ຄິດພິຈາລະນາຫາເຫດຜົນມັນວ່າທຸກຄົນເກີດມາຕາຍເບິດ ຄົນບໍ່ປະຕິບັດທຳເຂົາກໍຕາຍ ຄົນປະຕິບັດທຳກໍຕາຍ. ເອົ້າ ແລ້ວກໍໃນເມື່ອວ່າຕາຍໃນຂະນະທີ່ປະຕິບັດທຳ ຢ່າງຕ່ຳເພິ່ນກໍບອກວ່າໄປສະຫວັນ ແລ້ວມັນເປັນຫຍັງຊິບໍ່ຂ້າມໄດ້? ເອົ້າ ເປັນກໍເປັນ ຕາຍກໍຕາຍ ນີ້ ໃຫ້ແລກໂດຍຄວາມຕາຍ ແລກໂດຍຄວາມຄິດສາກ່ອນ ແລ້ວທຳໄປເລື້ອຍໆ. ແມ່ນອາການປີຕິບາງຢ່າງມັນກໍເກີດຂຶ້ນ ມັນອາດຈະເຮັດຈຸດຂາວວິ່ງລົມວອດ ຈຸດຂາວວິ່ງວົນ ແລ້ວກໍຮອບຫຍັງ ຮອບຫົວມັ້ງ ຂຶ້ນລົງມັ້ງ ກໍແລ້ວແຕ່ມັນຊິເປັນຈຸດຂາວໆ ຄ້າຍກັບຢົດນ້ຳ. ຄຳວ່າຂາວໆນີ້ ມັນຊິເປັນນວນໆ ແລ້ວກໍມັນຊິເປັນ ອັນພວກນັ້ນບໍ່ອາດສາມາດກຳນົດຂຶ້ນມາໄດ້ ມັນຈະເປັນເອງ ທຸກຢ່າງມັນເປັນເອງ. ສຳລັບຜູ້ມີນິມິດ ບາດນີ້ ສຳລັບຜູ້ມີນິມິດເຫັນນັ້ນນີ້ ກໍສັກແຕ່ວ່າເຫັນຊື່ໆນັ້ນແຫຼະ ຢ່າໄປຫາຊື່ມັນ ຢ່າໄປຫາເຫດຜົນມັນ ຢ່າໄປຕິດກັບມັນ ໃນສິ່ງທີ່ເຫັນ ຊາດນັ້ນເປັນນັ້ນ ຊາດນີ້ເປັນນີ້ ຜູ້ນີ້ຕົກນະລົກ ຜູ້ນັ້ນ ສິ່ງທີ່ເຫັນນັ້ນເຫັນຈິງ ແຕ່ເລື່ອງມັນໄມ່ຈິງດອກ ມັນບໍ່ໄດ້ຈັ່ງຊັ້ນດອກ. ແລະ ມີວິທີວາງອາລົມເບື້ອງຕົ້ນສາກ່ອນ ກໍຄືວ່າ ພວກທີ່ຖາມມາວ່າ ພາວະນາແລ້ວຮູ້ສຶກວ່າເຫັນແສງຄ້າຍໆກັບຟ້າແລບ ນັ້ນແຫຼະ ບໍ່ຕ້ອງແກ້ ທຳໃຫ້ມາກ ເພາະວ່າມັນຊິເກີດຂຶ້ນໄປຫຼາຍໆຢ່າງ ບໍ່ແມ່ນແຄ່ວ່າມື້ນີ້ເກີດເປັນຟ້າແລບກໍມີ ມື້ໃໝ່ມາເກີດເປັນອີກແບບໜຶ່ງກໍມີ ກໍຊິໄປທ່ຽວຖາມວ່າອັນນີ້ຄືຫຍັງ ອັນນັ້ນຄືຫຍັງຢູ່ຫັ້ນ. ຖ້າຄົນມັນນັ້ນຕັດຕາຍ ໂສຕາຍ ເອົາຕາຍເຂົ້າວ່າ ເອົາຕາຍ ລົງໃຈໃຫ້ໄດ້ ໃຫ້ມັນຜ່ານຄວາມຮູ້ສຶກຢ້ານຕາຍຕົງນີ້ໃຫ້ໄດ້. ຄວາມຄິດນັ້ນແຫຼະ ຄິດໄປ ຄິດໄປ ເອົ້າ ມັນກໍຕາຍ ຄວາມຕາຍມັນມີແນ່ ກູຊິໄປລີ້ຢູ່ໃສ? ຕາຍກໍມຶງຕາຍໂລດວະ ເນຍ ຕາຍຈັ່ງໃດກູໄປນິບພານຍາມນັ້ນ. ລົງຄວາມຄິດຕົງນີ້ສາກ່ອນ ແລ້ວກໍເຮັດໄປເລື້ອຍ. ໃນຂະນະທີ່ປະຕິບັດ ຢ່າໄປຄິດຫຍັງໃດໆທັງສິ້ນ ຄິດແຕ່ຄຳບໍລິກຳ ຫາຍໃຈເຂົ້າພຸດ ຫາຍໃຈອອກໂທ ເນຍ ເຮັດຢູ່ແຄ່ນີ້ເອງ ອັນອື່ນໆເຂົາຈະເປັນເອງດອກ. ບໍ່ຕ້ອງໄປປຸງແຕ່ງວ່າຢາກເຫັນນັ້ນ ຢາກເຫັນນີ້ ຢາກຮູ້ນັ້ນ ຢາກຮູ້ນີ້ ບໍ່ຕ້ອງໄປເຮັດໄປ. ໃນຂະນະທີ່ໄປປຸງແຕ່ງຢູ່ນັ້ນນະ ມັນບໍ່ໄດ້ສະຫງົບຈັກຢ່າງ. ຄ່ອຍຖູໄຖດຶງລາກເອົາ ແຕ່ລະຄົນທີ່ຝຶກຫັດກໍດີ. ແລະຕໍ່ມາກໍຄືວ່າ ບາງຄົນມັນກໍເກີດຂຶ້ນໃນລະຫວ່າງຄຳວ່າຈຸດອຸນາໂລມກໍມີ ບາດນີ້ ອາການທີ່ສຽວຈາກສັນຈະມູກ. ຄຳວ່າສຽວບໍ່ແມ່ນສຽວຮຸນແຮງ ສຽວນິ້ມໆ ເປັນພໍແຕ່ຮູ້ສຶກວ່າຈືດໆຂຶ້ນໄປເອງ. ຫຼັງຈາກນັ້ນ ຖ້າເຮົາບໍ່ຕື່ນ ມັນກໍຊິເຄື່ອນຂຶ້ນສູ່ໃນລະຫວ່າງກາງໜ້າຜາກ ຫຼືກາງລະຫວ່າງຄິ້ວ ລະຫວ່າງຄິ້ວ ຕົງກາງລະຫວ່າງຄິ້ວນັ້ນແຫຼະ. ບໍ່ຕ້ອງໄປສົງໄສວ່າມັນແມ່ນຫຍັງອີ່ຫຍັງ ບໍ່ຕ້ອງໄປຈັບ ບໍ່ຕ້ອງໄປລູບ ຫຼືອາການຄັນຍຸບໆຍັບໆ ຢູ່ໃນລະຫວ່າງໜ້າ ໃນລະຫວ່າງຫູ ໃນລະຫວ່າງດັງກໍແລ້ວແຕ່ ຈະມູກນັ້ນລະ. ອັນນີ້ກໍບໍ່ຕ້ອງສົງໄສວ່າມັນເປັນແມງບໍ່. ອາການທີ່ວ່າມັນເປັນໄຕຍິບໆໆໆນັ້ນ ມັນແຄ່ຄືໄຮໄຕນັ້ນນະ ຊິເປັນຄືໄຮໄຕເອງ. ອັນນີ້ກໍບໍ່ຕ້ອງໄປວ່າອີ່ຫຍັງມັນ. ຖ້າຍາມໃດເຮົາສົງໄສປັບ ແມ່ນຫຍັງວະ ປຶບ ນີ້ຄືອອກຈາກຄຳບໍລິກຳພາວະນາແລ້ວ ຈິດຖອນແລ້ວ ຖອນຈາກການພາວະນາແຫຼະ ໄປສົງໄສ ໄປຫາຄຳຕອບອີ່ຫຍັງມັນ. ອາການສິ່ງເຫຼົ່ານີ້ເປັນແຄ່ອາການປີຕິ. ບາງຄົນວ່ານີ້ກໍເກີດອາການຄ້າຍໆກັບວ່າເຈົ້າຂອງລອຍຂຶ້ນໄປຕາມອາກາດ ຂຶ້ນເທິງກ້ອນສີຟ້າພຸ້ນກໍມີ. ບາງຄົນກໍຫຼຸບລົງໄປໃນດິນກໍມີ. ອັນນີ້ກໍໃຫ້ມັນຮູ້ຢູ່ພາຍໃນ ພາຍໃນ ຢ່າໄປອອກ. ຄືວ່າບໍ່ຕ້ອງໄປອອກມາຖາມມັນດອກ ວ່າມັນຫຍັງເມື່ອກີ້ ອັນນັ້ນອັນນີ້ ຊິເປັນອັນຕະລາຍບໍ່ ອັນນັ້ນນີ້ບໍ່ ທັງຫຼາຍເຫຼົ່ານີ້. ຄຳວ່າຊິແກ້ແບບໃດ ຊິເຮັດຈັ່ງໃດ ບໍ່ຕ້ອງແກ້ ບໍ່ຕ້ອງເຮັດ. ໃຫ້ເຮັດປົກກະຕິ ຫາຍໃຈເຂົ້າພຸດ ຫາຍໃຈອອກໂທ. ເພາະວ່າເຮົາຮູ້ມັນແລ້ວວ່າ ອໍ ອັນນີ້ຄືປີຕິ. ປີຕິນີ້ເປັນຢ່າງໜຶ່ງ ເຖິງຈະເປັນອຸປະກິເລດຢ່າງໜຶ່ງກໍຊ່າງ ແຕ່ເປັນເຄື່ອງຢືນຢັນວ່າເປັນຜູ້ຢູ່ໃນฌານ. ໃຫ້ຮັກສາອາລົມທີ່ນີ້ໄວ້. ສ່ວນຜູ້ໃດຈຸດອຸນາໂລມແລ້ວ ກໍໃຫ້ຮັກສາອຸນາໂລມໄປ ແມ້ຂະນະຍ່າງໄປຕາມຖະໜົນຫົນທາງກໍຊ່າງ ຊັກຜ້າກິນເຂົ້າຢູ່ ເຮັດໄດ້ເບິດ. ເອີ້ນວ່າຈັບຈຸດອຸນາໂລມ ເອີ້ນວ່າຊົງອາລົມອັນເປັນກຸສົນ ຫຼືຊົງฌານນັ້ນເອງ. ຊານໜຶ່ງ ຊານສອງ ມັນຫູຕາແຈ້ງຢູ່ແລ້ວລະນາ. ແຕ່ກ່ອນໃນສຳລັບພວກອັນຝຶກໃໝ່ນັ້ນລະ ພະຍາຍາມຈັບຈຸດອຸນາໂລມໃຫ້ໄດ້. ໄດ້ລະບໍ່ ມື້ນີ້? ມັນເປັນລະບໍ່? ມັນເປັນແລ້ວເນາະ. ຖ້າເປັນແລ້ວໃຫ້ຮັກສາ. ຄຳວ່າຮັກສາຄືຕ້ອງຝຶກໃຫ້ມາກ ທຳໃຫ້ບ່ອຍ ເຂົ້າໃຈບໍ່? ທຳໃຫ້ມາກ ທຳໃຫ້ບ່ອຍ ທຳໃຫ້ຊິນເດ້. ຕ້ອງຝຶກຮັກສາ. ຄຳວ່າຮັກສານີ້ ແມ່ນເຮົາໄປທຳງານ ເຮົາບໍ່ຄຸຍກັບໃຜນີ້ ເຮົາສຳລວມຈິດແຄ່ວ່າ ມາເບິ່ງປາຍຈະມູກເຈົ້າຂອງ ມັນກໍແລ່ນຂຶ້ນປຶບໆທັນທີ. ຕອນນີ້ກໍເຮັດໄດ້ ຮູ້ຈັກບໍ່? ລູບຕາລົງມາເບິ່ງປາຍຈະມູກ ຖ້າມັນຊິນິ້ມໆດັງເຮົາກ່ອນແມ່ນບໍ່? ໃນດັງຫັ້ນນະ ແລ້ວກໍມັນກໍຂຶ້ນມາລະຫວ່າງໜ້າຜາກ. ເຮັດຢູ່ແຄ່ນີ້ ດຽວມັນຊິຂຶ້ນໄປເອງດອກ ມັນຊິຄ່ອຍເຄື່ອນຂຶ້ນໄປກາງຫົວເອງ. ນີ້ມັນຝຶກງ່າຍຢູ່. ຄົນບໍ່ເຄີຍຝຶກນີ້ຊິຝຶກງ່າຍ ບອກງ່າຍ ເພາະວ່າມັນບໍ່ມີແນວອື່ນມາແຍ່ງ ມັນບໍ່ມີຄຳຂອງຜູ້ອື່ນມາແຍ່ງ. ມັນເຮັດໄປຕາມຊື່ນັ້ນແຫຼະ. ຂອງຈິງກໍເກີດຂຶ້ນກັບຄວາມຮູ້ສຶກຂອງເຈົ້າຂອງເອງ ຈິງໆແບບນັ້ນເອງນະ ງ່າຍ. ແຕ່ວ່າທຳໃຫ້ມາກ ທຳໃຫ້ບ່ອຍເດ້ ເຮັດຢູ່ຈັ່ງຊັ້ນແຫຼະ. ທີນີ້ເຮົາຊິໃຊ້ສັບເພິ່ນວ່າ ສະມາທິຮັກສາໂລກເນາະ. ອັນຕົວນີ້ສາມາດຮັກສາໂລກໄດ້ ໂດຍເຮັດໃຫ້ມັນເດັ່ນກວ່ານັ້ນຊະກ່ອນ. ມື້ອື່ນເອົາມາຊ້ຳອີກ ຊ້ຳໃຫ້ມັນເດັ່ນຊັດຂຶ້ນ ຊັດຂຶ້ນ ຈົນວ່າມັນຈັບຈຸດໄດ້. ສົມມຸດວ່າຄິດໄປທາງໃໝ່ກ່ອນ ປຶບ ຈັ່ງຊີ້ ຄິດໄປທາງໃໝ່ ເລື່ອງນັ້ນເລື່ອງນີ້ ຫຼຽວເບິ່ງນັ້ນຫຼຽວເບິ່ງນີ້ ອາການນີ້ຊິອອກແມ່ນບໍ່? ພໍແຕ່ນ້ອມເຂົ້າມາປຶບ ກໍໃຫ້ມັນໄດ້ປຶບທັນທີເລີຍນະ. ແຄ່ລັດມືດຽວ ຫຼືວ່າຫາຍໃຈດຽວ ຫາຍໃຈເຂົ້າຊື່ໆນີ້ ມັນກໍເຂົ້າໄດ້ແລ້ວ ຄືມັນກໍຈັບຈຸດອຸນາໂລມໄດ້ແລ້ວ ຫຼືອາການປີຕິນັ້ນກໍເກີດຂຶ້ນ ທີ່ເຮົາຄວບຄຸມມັນມາໄວ້ຢູ່ໃນລະຫວ່າງກາງໜ້າຜາກນັ້ນເອງ. ນັ້ນເຮົາຫຼຽວໄປທາງອື່ນ ຄິດໄປທາງອື່ນ ມັນອອກກໍເດ້ ແມ່ນບໍ່ລະ? ພໍແຕ່ຫັນມາປັບນີ້ເປັນໂລດ. ນີ້ໃຫ້ມັນເລັວແບບນີ້ ແລ້ວກໍຊົງອາລົມໄວ້. ຄຳວ່າຊົງ ຮັກສາອາການນີ້ລະ ຊົງອາລົມກໍເລີຍ ຮັກສາອາການມັນນິ້ມໆນວງໆຢູ່ລະຫວ່າງກາງໜ້າຜາກເຮົາ. ອັນນີ້ເປັນພາສາຄວາມຮູ້ສຶກທີ່ຖ່າຍທອດອອກມາ ຄຳເວົ້າ ເພາະມັນເຂົ້າໃຈກັນຊື່ໆເດ້. ບາງຄົນອາດຊິວ່າເປັນມຶບໆໆໆ ແມ່ນບໍ່? ອັນນີ້ໃຊ້ວ່າຈັ່ງໃດ? ເປັນແບບໃດ? ໃຊ້ຊື່ວ່າຈັ່ງໃດ? ຊື່ແທນຄວາມຮູ້ສຶກທີ່ເຮົາມັນເປັນນີ້ ຮະ? ມັນໄດ້ຕົວໃດ? ເອົາໃໝ່ ບໍ່ເຂົ້າໃຈ. ຄວາມຮູ້ສຶກເຫັນແສງ. ໂອ້ຍ ມັນຂ້າມຂັ້ນເລີຍຕົວນັ້ນແຫຼະ ເອົາແມງແສງເລີຍ ເຂົ້າໃຈບໍ່ບາດນີ້? ດີມາກ ດີມາກເລີຍ ອັນນັ້ນນະ. ຖ້າຝຶກໄປເລື້ອຍ ມາຢູ່ ມາພາວະນາເລື້ອຍໆໆນີ້ ພວກນີ້ຊິໄດ້ ປະຕິພາກນິມິດເລັວຢູ່ພວກນີ້ ຖ້າວ່າຈັ່ງຊັ້ນ ເອົານັ້ນລະທ່ານ ຖ້າມັນໄດ້ໝ່ອງຫັ້ນແລ້ວ ມັນເຫັນແສງແມ່ນບໍ່? ເປັນແສງ ຮູ້ສຶກວ່າໝູນຢູ່ ນັ້ນແຫຼະທີ່ເພິ່ນວ່າ ພະໂອກັນຕິກາປີຕິ ແສງສະຫວ່າງເກີດຂຶ້ນ ແຟບພຸ້ນແຟບພີ້ ແຟບນີ້ ແຟບ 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 ຈັບແສງເລີຍ ທັງດີ ທັງດີມາກ ນີ້ ດີ ດີມາກເລີຍ ຖ້າແບບນັ້ນ ຮັກສາຕົວນີ້ໄວ້ກ່ອນ ຊົງອາລົມຕົວນີ້ໄວ້ກ່ອນ ຮັກສາພາບນັ້ນ ຄວາມຮູ້ສຶກກໍເປັນຄືກັນນັ້ນແຫຼະ ຄວາມຮູ້ສຶກທາງກາຍກໍເປັນຢູ່ນີ້ຄືກັນ ແສງກໍເຫັນແມ່ນບໍ່? ແສງເຮົາກໍເຫັນ ຄວາມຮູ້ສຶກຢູ່ນີ້ເຮົາກໍເປັນ ຖືກຕ້ອງບໍ່ລະ? ນັ້ນແຫຼະ ບໍ່ຈັບໄດ້ແນວໜຶ່ງກໍຕ້ອງຈັບໄດ້ແນວໜຶ່ງເດີ ທີ່ສຳຄັນຄືວ່າຢູ່ທີ່ເຮົາຝຶກທຳໃຫ້ມາກເດ້ ທີ່ສຳຄັນມັນນັ້ນນະ ນັ້ນແຫຼະປະຕິບັດທຳ ບໍ່ຕ້ອງໄປອີ່ຫຍັງມາກ ເຮັດໄປຈັ່ງຊີ້ສາກ່ອນ ນັ້ນແຫຼະປະຕິບັດທຳແລ້ວ ກິເລດລົດລົງບໍ່? ໃນຂະນະນັ້ນມັນບໍ່ທັນໄດ້ເກີດຂຶ້ນ ກິເລດນະ ເຮົາກຳລັງເພັ່ງຢູ່ໃນฌານ ເຮົາບໍ່ໄປດຶງໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ມາປຸງມາແຕ່ງ ນັ້ນຄວາມສະຫງົບມັນເກີດແລ້ວເດ້ນີ້ ສະຫງົບຂັ້ນຕົ້ນແລກນີ້ ສະຫງົບຄວາມຢາກໄດ້ ຢາກດີ ຢາກມີ ຢາກເປັນນີ້ ມັນຂາດອອກແລ້ວລະ ຫຼັງຈາກຂາດເຮົາອອກໄປປຶບ ມັນກໍຈັ່ງໄປຄິດຢາກໄດ້ລະບັດນີ້ເນາະ ເປັນຈັ່ງຊັ້ນ ເພິ່ນຈຶ່ງບອກວ່າ ນີ້ຄືວິທີຂົ່ມກິເລດ ເຂົ້າฌານນີ້ ເຂົ້າฌານບໍ່ແມ່ນແຕ່ນັ່ງຫຼັບຕາເດີ ມືນຕາຄືເຮົາເຮັດຢູ່ດຽວນີ້ກໍເຮັດໄດ້ນີ້ ດຽວມື້ອື່ນຊ້ຳ ຄູກໍເກັ່ງຢູ່ເດ້ເນາະ ຄູສອນເຈົ້າເກັ່ງບໍ່? ຄູຄຳໄດເກັ່ງຢູ່ເດ້ ຄູຈ່ອຍນີ້ຢ່າປາກ ຄູຄຳໄດນີ້ເກັ່ງຢູ່ເດ້ ແຕ່ວ່າສອນໄດ້ເລັວຢູ່ ເອີ້ນວ່າສອນໄດ້ເລັວຢູ່ ນັ້ນແຫຼະວ່າຂອງບາງຢ່າງວ່າຜູ້ຍິງສອນກັນເຂົ້າໃຈງ່າຍ ບາງທີເຮົາເວົ້າຂ້າມ ຈັກບໍ່ ເຮົາເອົາໄປຈຸດມັນໂລດ ແຕ່ຜູ້ຍິງມັນຊິເລື່ອງມາກເດ້ຊັ້ນເນາະ ມັນຊິກະຈຸກກະຈິກ ກະຈຸກກະຈິກ ແບບມັນຊິເຂົ້າໃຈກັນນັ້ນນະ ພວກເລື່ອງມາກຄືກັນ ມັນເລີຍເຂົ້າໃຈງ່າຍ ບາງຄັ້ງມັນປວດຊວດໄປເບິ່ງພຸ້ນໂລດ ໄດ້ ເວີຍ ໜີດາຄູໂລດເດ້ ນັ້ນແຫຼະ ພະຍາຍາມ ນອນນີ້ເຮົາກໍເຮັດໄດ້ເດີ ບໍ່ໄດ້ ມັນບໍ່ບາບຈັກຢ່າງດອກ ອັນທີ່ວ່ານອນພາວະນາຢ້ານບາບ ບໍ່ສົມຄວນ ບໍ່ເຄົາລົບ ຈັ່ງຊີ້ ບໍ່ກ່ຽວກັນ ເຂົ້າໃຈບໍ່ລະ? ກິເລດເກີດຂຶ້ນໄດ້ຕະຫຼອດເວລາ ຄວາມໂມໂຫໂທໂສ ຄວາມໂມໂຫຮ້າຍ ສູນຜູ້ນັ້ນຊັງຜູ້ນີ້ ມັນຍັງເກີດໄດ້ຕະຫຼອດເວລາ ແມ່ນບໍ່? ທຳມະກໍຕ້ອງເກີດໄດ້ຕະຫຼອດເວລາຄືກັນ ຄືບໍ່ຕ້ອງໄປສົນໃຈພິທີ ເນຍ ຄົນຍັງເຂົ້າໃຈຜິດຫຼາຍໆຢູ່ ພາວະນາໃນຫ້ອງນ້ຳຢ້ານບາບ ບໍ່ສົມຄວນ ບໍ່ເຄົາລົບ ນະ ໄປຈັ່ງຊັ້ນ ບັດກິເລດມັນຄືບໍ່ເຄົາລົບໃຜຊັ້ນເນາະ ສະນັ້ນໃຫ້ມັນທັນກັນ ໃຫ້ມັນທັນກັນ ແລ້ວຝຶກ ເຂົ້າໄປຢູ່ໃນຫ້ອງຢູ່ຜູ້ດຽວນີ້ກໍຝຶກໂລດ ຝຶກໂລດ ເອົາຈົນນອນຫຼັບພຸ້ນລະ ຖ້າມັນເມື່ອຍນັ່ງແລ້ວກໍນອນ ພາວະນອນນີ້ມັນຊິສະບາຍກວ່າໝູ່ເດ້ ພາວະນອນນີ້ເນາະ ພວກກຳມະຖານຂີ້ຄ້ານ ຈັກວ່າພວກນີ້ ມັກຫຼາຍ ພະຍາຂາວນີ້ມັກກວ່າໝູ່ເລີຍ ກຳມະຖານຂີ້ກຽດ ກຳມະຖານຂີ້ຄ້ານເນາະ ຜົມນັ່ງບໍ່ໄຫວ ຜົມນອນຟັງ ຫຼັບດີເດ້ວ່າຊັ້ນ ພຸ້ນນະ ເອົາສະຫຼຸບເລີຍຄືຫຼັບ ເປັນຈັ່ງຊັ້ນ ສຳລັບຄົນທີ່ຖາມວ່າ ພໍກິນເຫຼົ້າ ເຮັດຈັ່ງໃດ ຊິແກ້ຈັ່ງໃດ ບໍ່ຕ້ອງແກ້ ລູກຈັ່ງໃດຊິໄປສອນພໍ່ໄດ້ ບາລະມີມັນບໍ່ທັນເຖິງ ບໍ່ທັນເຖິງຂັ້ນນັ້ນໄດ້ ແຕ່ວ່າໃຫ້ເປັນຄົນກະຕັນຍູ ຫາແນວຢູ່ແນວກິນໃຫ້ກິນເປັນທຳມະດາ ເຮົາຊິໄປບັງຄັບໃຈຜູ້ອື່ນບໍ່ໄດ້ ໂດຍສະເພາະຄຳວ່າພໍ່ ຄຳວ່າແມ່ນັ້ນນະ ມັນເອົາໄປມາມັນຊິເປັນຢ່າງອື່ນ ກໍຄືທຳໜ້າທີ່ດີທີ່ສຸດ ເອົາເງິນໃຫ້ລາວ ເຈດຕະນາຂອງເຮົາກໍບໍ່ແມ່ນວ່າເຮົາເອົາເງິນໃຫ້ລາວໄປຊື້ເຫຼົ້າ ເອົາເງິນໃຫ້ລາວໄປຊື້ກັບເຂົ້າກິນ ເຮົາບໍ່ທັນໄດ້ມີທຳສູງພໍຊິມີອັນໃດອັນໜຶ່ງທີ່ສາມາດດຶງລາວເຂົ້າວັດໄດ້ ສະນັ້ນຈົ່ງທຳໄປຕາມຖານະ ຫຼືວ່າສົມຄວນທີ່ເຈົ້າຂອງເຮັດໄດ້ເທົ່ານັ້ນເອງ ຢ່າບັງຄັບໃຫ້ຢາກໄດ້ດັ່ງໃຈ ຖ້າບັງຄັບພໍ່ແມ່ໃຫ້ຢາກໄດ້ດັ່ງໃຈນີ້ ມັນຊິເກີດກາຍເປັນວ່າບໍ່ດີກໍແລ້ວກັນ ມັນຊິສູນ ສູນແລ້ວມັນຊິດ່າພໍ່ດ່າແມ່ ບໍ່ເອົາ ນັ້ນລະ ວິທີທີ່ຂົ່ມໃຈຂອງເຈົ້າຂອງ ກໍຄືວ່າໃນບຸກຄົນທີ່ຮັກນີ້ ຄືພໍ່ກັບແມ່ນີ້ ຫຼືລູກກໍຕາມ ເຮົາຊິໄປເຮັດຫຍັງກັບເຂົາໄດ້ ຖ້າເຂົາບໍ່ເຮັດໂຕເຂົາເອງ ໄດ້ແຕ່ແຄ່ແນະນຳເທົ່ານັ້ນແຫຼະ ບາງທີກໍລົງດ້ວຍຄຳວ່າ ສັດໂລກຍ່ອມເປັນໄປຕາມກຳ ບາງທີກໍລົງໄດ້ວ່າ ເຮົາກະທຳດີແລ້ວ ໂດຍເຈດຕະນາຫາເງິນມານີ້ ກໍບໍ່ແມ່ນວ່າຊິໄປສະໜັບສະໜູນໃຫ້ຜູ້ເປັນພໍ່ເປັນແມ່ໄປກິນເຫຼົ້າເມົາຢາອີ່ຫຍັງດອກ. ກໍຖືວ່າເຮົານັ້ນມີເຈດຕະນາວ່າໃຫ້ເພິ່ນໄດ້ຢູ່ໄດ້ໃຊ້ນະ ແລ້ວໄປ ບໍ່ຕ້ອງໄປບັງຄັບວ່າໃຫ້ເພິ່ນເປັນຈັ່ງຊັ້ນ ໃຫ້ເພິ່ນເປັນຈັ່ງຊີ້. ມັນເລີຍເກີດກາຍເປັນວ່າ ເອົາຄວາມຮັກຄວາມປາດຖະໜາດີນີ້ມາທຳລາຍຕົວເອງ. ກໍເຮັດໄປຕາມສົມຄວນເທົ່ານັ້ນແຫຼະ. ປັນຍາເຮົາຍັງບໍ່ທັນໄດ້ເຖິງ. ເຮົາຊິເຮັດຫຍັງກັບເຂົາໄດ້ ຖ້າເຂົາບໍ່ເຮັດຕາມທີ່ເຮົາຄິດໄວ້. ບາດນີ້ຖ້າບໍ່ເຮັດຕາມເຮົາຄິດໄວ້ ເຮົາພະຍາຍາມຢາກໃຫ້ເຂົາເປັນແບບນັ້ນແບບນັ້ນ ເປັນພໍ່ເປັນແມ່ ເປັນລູກເປັນຫຼານກໍຕາມ ທຸກຄົນໃຫ້ວາງຈິດຕົງວ່າເຮົາ ໃຈຂອງເຂົາ ເຮົາບໍ່ອາດສາມາດບັງຄັບໄດ້ດອກ. ຄຳວ່າຄວາມເຊື່ອເນຍ ບໍ່ມີຜູ້ໃດບັງຄັບໃຫ້ຜູ້ໃດເຊື່ອອີ່ຫຍັງໄດ້. ມັນບໍ່ແມ່ນຮ່າງກາຍພໍຊິບັງຄັບໄດ້. ຮ່າງກາຍຍັງບັງຄັບໄດ້ ເອົາໄປຂັງໄວ້ ເອົາໄປຜູກໄວ້ໄດ້ ແຕ່ວ່າຈິດໃຈບໍ່ອາດສາມາດບັງຄັບໄດ້. ສະນັ້ນໃຫ້ປ່ອຍໄປເປັນທຳມະດາ ເປັນເລື່ອງຂອງສັດໂລກ ເປັນໄປຕາມກຳ. ກໍໃຫ້ມີແນວຢູ່ແນວກິນອີ່ຫຍັງກໍແລ້ວແຕ່ ມີເສື້ອຜ້າດີອີ່ຫຍັງກໍແລ້ວແຕ່ ມີຂອງຢູ່ຂອງກິນອີ່ຫຍັງກໍຊື້ໃຫ້ກິນນັ້ນແຫຼະ. ເວລາເພິ່ນບໍ່ມີນັ້ນບໍ່ມີນີ້ກໍເອົາໃຫ້ເປັນທຳມະດາ. ສ່ວນເພິ່ນຈະເອົາໄປຊື້ຫຍັງກໍເປັນເລື່ອງຂອງເພິ່ນຊະ. ນັ້ນແຫຼະ ຈັ່ງວ່າວິທີທຳໃຈກໍຄືວ່າສັດໂລກເປັນໄປຕາມກຳໜຶ່ງ. ໃນເມື່ອເຮົາຊິຮັກ ແລະ ຫວັງດີກັບເຂົາຂະໜາດໃດກໍຕາມ ແມ້ນຊິອະທິບາຍເລື່ອງບາບເລື່ອງບຸນເລື່ອງກຳກໍຕາມ ຖ້າເຂົາບໍ່ເຮັດທີ່ຕາມໃຈເຮົາເຮັດໄດ້ແລ້ວ ກໍຖືວ່າເປັນສັດໂລກເປັນໄປຕາມກຳ ເປັນໄປເລື່ອງຂອງເຂົາເອງນະ. ຄືເຮົາທຳໜ້າທີ່ຕົວນີ້ແທນຄຸນດີທີ່ສຸດ ກໍເປັນອັນວ່າພໍ. ນີ້ສຳລັບຜູ້ວ່າພໍກິນເຫຼົ້າເຮັດຈັ່ງໃດຊິເຊົາ ມັນຍາກເສຍເຫຼືອເກີນ. ແນວໃດ ຊື້ມາໃຫ້ລາວຫຼາຍໆ ແລ້ວໃຫ້ລາວກິນຈົນຕາຍໂລດ ຮູ້ຈັກບໍ່ລະ? ຊັ້ນກໍມັກເວີຍ ມັນບໍ່ບາບດອກ. ອັນ ບໍ່ແມ່ນແບບນັ້ນເດ້ ບໍ່ແມ່ນຊື້ມາຫຼາຍໆ ມັນບໍ່ບາບດອກ. ຄືວ່າເອົາເງິນໃຫ້ນັ້ນ ເຮົາມີເຈດຕະນາວ່າໃຫ້ລາວໄປໃຊ້ ໃຫ້ເພິ່ນໄປໃຊ້ ເພື່ອຊິຊື້ກັບເຂົ້າກັບນ້ຳ ເສື້ອຜ້າ ຂອງຢູ່ຂອງກິນ ຂອງໃຊ້ຂອງລາວເອງ ແຕ່ເຂົາເຈົ້າເອົາໄປຊື້ແລ້ວກໍຖືວ່າເປັນເລື່ອງຂອງເຂົາເຈົ້າຊະ. ອັນນັ້ນເປັນເຈດຕະນາເຂົາເຈົ້າຕ່າງຫາກ ແຕ່ວ່າເຈດຕະນາຂອງເຮົາຄືໃຫ້ເພິ່ນຊື້ຂອງຢູ່ຂອງກິນ ເສື້ອຜ້າ ອີ່ຫຍັງໃສ່ ຂອງໃຊ້ຕ່າງໆນານາ ບໍ່ຕ້ອງໄປບັງຄັບ. ຖ້າບັງຄັບປຶບ ຕົວເອງນັ້ນແຫຼະຈະເປັນທຸກຮ້ອນ. ຈຶ່ງບອກວ່າຢ່າເອົາຄວາມຫວັງ ປາດຖະໜາຫວັງດີນີ້ ມາທຳຮ້າຍຕົວເອງ ຄືຢາກໃຫ້ເຂົາເຮັດໄປຕາມໃຈເຈົ້າຂອງ. ຄົນບໍ່ກິນກັບຄົນກິນມັນເຫັນຄຸນຄ່າຕ່າງກັນຢູ່. ເຂົາກໍເຫັນຄ່າຂອງເຂົາ ເຂົາກໍເຮັດໄປຕາມທີ່ເຂົານັ້ນແຫຼະ ຄືເຂົ້າຂ້າງຕົວເອງນັ້ນແຫຼະ ໃຜກໍດີ. ເພາະສະນັ້ນຕ້ອງປ່ອຍອອກ. ຖ້າວ່າປະຕິບັດທຳແລ້ວ ທຳບຸນກັບພໍ່ກັບແມ່ນີ້ ກໍຕ້ອງໃຫ້ມັນລະບາບອອກເສຍ ລະຄວາມຍຶດໝັ້ນຖືໝັ້ນໃນຄວາມຢາກໄດ້ດັ່ງໃຈ. ຂອງບາງຢ່າງມັນບໍ່ອາດສາມາດຊິ ມັນເຮັດໃຫ້ກັນບໍ່ໄດ້. ຖ້າເວົ້າເລື່ອງທຳນີ້ ຄວາມເຊື່ອກໍຄືກັນ ບັງຄັບກັນໃຫ້ເຊື່ອບໍ່ໄດ້. ຈຶ່ງວາງໃຈ ມາວາງທີ່ຕົວເອງນີ້ເອງ. ທຸກຄົນເກີດມາຕາຍເບິດ. ໃຫ້ຄິດເບິ່ງ ຖ້າວ່າແມ້ຂະໜາດພະໂມກຄັນລາ ພະສາລີບຸດ ພໍ່ແມ່ເພິ່ນກໍຕົກນະລົກ. ຂະໜາດເພິ່ນບັນລຸເປັນພະອະລະຫັນຜູ້ເລີດລິດແລ້ວ ດັບໄຟນະລົກຂະໜາດນັ້ນ ຍັງດຶງພໍ່ດຶງແມ່ຂຶ້ນຈາກນະລົກບໍ່ໄດ້. ໃຫ້ຄິດເຖິງຂະໜາດນັ້ນລະ. ບາດນີ້ເລີຍບອກວ່າ ເອົ້າ ກໍໃນເມື່ອເຮົາກໍທຳດີທີ່ສຸດແລ້ວ ແຕ່ວ່າເຂົາບໍ່ອາດສາມາດເຮັດຕາມທີ່ເຮົາແນະໄດ້ ເຮົາຊິໄປເຮັດອີ່ຫຍັງກັບເຂົາໄດ້ນະ? ໃຫ້ລົງແບບນີ້ ຖອນອອກແບບນີ້ ຖອນຄວາມຢາກໄດ້ດັ່ງໃຈນັ້ນແຫຼະ. ມັນຊິສູນ ແຕ່ວ່າລະສູນສະເພາະແຕ່ແມ່ບໍ່ໄດ້ ບໍ່ແມ່ນແນວ ປະຄອງແລ້ວ ເວົ້າດີແລ້ວ ຫຍັງກໍແລ້ວແຕ່ ຖ້າເຂົາເຈົ້າບໍ່ເຮັດນຳ ເຈົ້າຂອງຊິສູນເດ້ ເຈົ້າຂອງຊິຄຽດໝັ້ງ ບາງທີກໍນ້ອຍໃຈ ບໍ່ຄຽດ ແຕ່ວ່າກໍນ້ອຍໃຈກໍມີ. ເປັນລັກສະນະນັ້ນ. ສະນັ້ນ ເອົາທຳມະເຂົ້າມາເປັນເຄື່ອງຂົ່ມໃຫ້ມາກໆ ຄືຊິເຂົ້າໃຈກັນທຸກຄົນແລ້ວເນາະ. ໄປ ພໍ ເມືອ. ໂຕນີ້ເປັນໂຕທີ່ເຂົ້າໃຈທີ່ສຸດ. ໂອ້ ອອກມາເລີຍ ເວົ້າໃຫ້ໝູ່ຟັງແດ່ນາ ພຸ້ນ. ພຸ້ນນະ. ຟັງແດ່. ອັດເອົາ ນັ່ງໂລດ. ໂອ້ ເລີຍບໍ່ດຽວເບິ່ງ ເວົ້າໃຫ້ໝູ່ຟັງ. ເຮັດເຍີະ ແປ້ງ ອັນນັ້ນເຂົາເຮັດສວນ ໄປໄອໃສ່ເຂົາ ເຂົາເກັບໄອອອກໄປ ເວົ້າ ແລ້ວເຂົາມານັ່ງໃນບ້ານ ມັນເປັນທີ່ໄຟ ໄຟສ່ອງຫຍັງໄປ ດົນເຕີບເມື່ອ ໄປຫັນໃຈເຈົ້າຂອງນັ້ນອອກເປັນຂີ້ຟວນດຳປືດປືດຢູ່ ແມ່ນບໍ່ຮູ້ ປາກມັນແຈ້ງນັ້ນ ເອີ ແມ່ຈັ່ງສວດມົນຈົບ. ອັນ ນີ້ ເອົາມື້ວານ ເອົາມື້ວານບັດນີ້. ໂອ້ ມື້ວານ ນັ່ງໄປນີ້ເປັນພະອົງເທົ່າໆ ບ້ານມັນມີພະອັນນີ້ຂ້າງໜຶ່ງ ເປັນຂ້າງໜຶ່ງ ເພິ່ນນັ່ງຢູ່ ຜູ້ນີ້ນັ່ງພາວະນາຢູ່ ແຕ່ວ່າອັນເຂົ້າເພິ່ນມັນບໍ່ມີ ມາກາບໃສ່ເພິ່ນ ບາດນີ້ຜູ້ຂ້າກຳລັງຢາກຊິຫັນໜ້າໃສ່ເພິ່ນເທົ່ານັ້ນ. ມີສາວົກນັ່ງພະນົມມືທັງຂ້າງນະ ເປັນພະນັ່ງແບບນີ້ ມີອີກອົງໜຶ່ງນັ່ງຢູ່ຂ້າງນີ້ຜູ້ໜຶ່ງ ນັ່ງຢູ່ຂ້າງນັ້ນຜູ້ໜຶ່ງ ເຈົ້ານັ່ງຢູ່ທາງໜ້າ. ເທວະດາຫຼາຍບໍ່? ເທວະດາ ນັ່ງທາງໜ້ານີ້ ກໍຄືແຕ່ວ່າ ບໍ່ເປັນຫຍັງ ນັ່ງສອງອົງຕິງໆຢູ່. ສອງອົງ ສອງອົງ ສອງຕົວອົງທາງຂ້າງ. ເວົ້າໄປໃຫ້ມັນຈົບ ເວົ້າໄປ ເວົ້າໄປ ເຂົາ ເວົ້າ ເວົ້າໄປ ຊິເຫັນຫຍັງແດ່ ຢູ່ບ້ານນັ້ນນະ. ເທວະດາເຕັມ ມັນອັນບໍ່ໄດ້ ແຕ່ກ່ອນ ໄປອັນອົງໃສໆ ເບື້ອງເທິງນັ້ນນະ ແຕ່ວ່າເຮົານັ່ງພາວະນາ ເຫັນບໍ່? ເຫັນເພິ່ນລົງມານັ້ນ ເປັນອົງໃສໆ ຄືໃນໂທລະສັບ ວ່າແມ່ນ ເພາະວ່ານັ່ງຢູ່ຊີ້ ມັນເປັນອີຫາງປາ ເປັນຄືເບິ່ງໜັງວ່າຫາງປາ ມອງທີ່ ພັດວີພັດໂບກ ໄປ ມັນເປັນພວກ ນັ່ງດຽວເຫັນເພິ່ນແນມເບິ່ງ ມັນເພິ່ນກຳລັງສູງໆ ຈັ່ງວ່າ ມັນເປັນຄືລອຍກິນນຳກັນ ເຈົ້າຂອງໃສ່ຊິເບິ່ງວ່າເຈົ້າຂອງເປັນຫຍັງຊັ້ນ ມັນເປັນຄືລອຍກິນ ລອຍກິນ ລອຍກິນເລີຍ. ປານຂຶ້ນໄປຈຸດຟັງເພິ່ນນັ້ນ ໂອ້ ໂນ້ນ ແຕ່ວ່າຂາກັບປວດຢູ່ ບໍ່ໄດ້ສົນໃຈ. ບາດນີ້ເພິ່ນຫາຍໄປແມ່ນບໍ່? ມັນຊິເປັນແບບແຜ່ນຄືອັນ ຊິເຫັນນ້ຳ ມັນຊິເປັນຂາວໆ ມັນຊິເປັນຂາວໆ ເປັນໄປຈັ່ງຊີ້ ຫຼຽວໄປເປັນຟ້າໆນະ ຟ້າໆນີ້ມັນແລບໆໆໆ ເປັນແສງນະ ເຮົາວ່າແສງແດດນີ້ເປັນຄືແສງຕາເວັນສ່ອງນ້ຳທະເລນະ. ກໍບໍ່ຮູ້ຊິວ່າ ຫາໝູ່ເຫັນ ແລ້ວກໍລົງມາຕົວະ. ເວົ້າ ອັນເວົ້າໃຫ້ຟັງ ອັນເວົ້າໃຫ້ຟັງຢູ່ກຸດນັ້ນນາ ເວົ້າໂຕນັ້ນໃຫ້ໝູ່ຟັງນຳ. ກ່ອນລາວນັ່ງຢູ່ ລາວວ່າ ຄຳເວົ້າວ່າຕະກອງນັ້ນ ເວົ້າໄປຊິເວົ້າໃສ່ໝູ່ພະຍານາກ ວ່າໝູ່ ວ່າໝູ່ແຕ່ຊິງກັນນາ ແຕ່ວ່າເວົ້າກັນ ຢ້ານບາບ ບາບ ເຈົ້າຂອງມານັ່ງເບິ່ງວ່າຊັ້ນ ພຸດໂທ ພຸດໂທໄປບໍ່ຂາດ ເທວະດາມາເຕັມຢູ່ພຸ້ນ ພຸ້ນຮອດພຸ້ນ ແຫ່ກັນລົງມາໃຫຍ່ໄປພຸ້ນ ອັນຈຸ້ມຢູ່ໃກ້ນີ້ງາມ ງາມຄືພະເອກນາງເອກລິເກ ແຕ່ວ່າຈຸ້ມມັນໄປ ມັນຫຼາຍ ມັນເປັນຫົວແຫຼມ ມັນຫຼາຍ ເຮົາບໍ່ຮູ້ ແຕ່ວ່າເຫັນມັນມາແຈ້ງ ແຈ້ງກັບຜູ້ຢູ່ໃກ້ ເປັນຈັ່ງຊີ້ ແຕ່ວ່າໃນຄວາມຄິດວ່າ ອັນ ເຈົ້າຂອງເວົ້າໝູ່ວ່າເຈົ້າຂອງຊິບາບ ບາດນີ້ເລີຍເປັນເທວະດາມາ ຄວາມຄິດເຈົ້າຂອງ ບາດນີ້ຄວາມຄິດເຈົ້າຂອງວ່າ ໂອ້ ການພູດວ່າໝູ່ແນວນີ້ ວ່າເທວະດາວ່າມັນເປັນຄວາມຈິງ ວ່າຊັ້ນນະ ອັນຄວາມຖືກຕ້ອງ ວ່າຊັ້ນນະ ຄືວ່າເທວະດາລົງມາ ຄັນວ່າບາບຊິບໍ່ເຫັນຫຍັງ ວ່າຊັ້ນນະ ແຕ່ວ່າໃຈຂ້ອຍນີ້ມັນວ່າ ຂ້ອຍກໍບໍ່ຮູ້ ຈົບ. ອັນນັ້ນແຫຼະ ການພາວະນາມັນກໍມີຫຍັງແປກໆເຂົ້າໄປຈັ່ງຊັ້ນແຫຼະ. ສິ່ງທີ່ສຳຄັນທີ່ສຸດໃນການພາວະນາຄື ຢ່າຢາກສະຫງົບ ຢ່າຢາກຮູ້ ຢ່າຢາກເຫັນ ແຕ່ວ່າໃຫ້ຢູ່ໃນຄຳບໍລິກຳພາວະນາ ຫາຍໃຈເຂົ້າພຸດ ຫາຍໃຈອອກໂທຢ່າງດຽວ. ສິ່ງອື່ນໆຊິເປັນເອງ. ຖ້າມັນຊິເປັນ ມັນຊິເປັນເອງ ບໍ່ໄດ້ບັງຄັບ ບໍ່ໄດ້ກຳນົດ ບໍ່ໄດ້ຄິດໄວ້ຫຍັງໃດໆທັງສິ້ນຈັກຢ່າງ ມັນເປັນເອງ. ແລະ ຈັ່ງວ່າເຮົາຊິຮູ້ຈັກຂອງເຮົາເອງດອກ ໃນຜູ້ນັ້ນ ຄວາມສະຫງົບເປັນແບບໃດນັ້ນນະ ບໍ່ຕ້ອງໄປຄິດຫາມັນ. ຢູ່ໃນປັດຈຸບັນໃນຂະນະນັ້ນ ຄືລົມເຂົ້າພຸດ ລົມອອກໂທ ຢູ່ແຄ່ນັ້ນເອງ. ມັນຊິເຜີໄປຂອງມັນເອງດອກ ອັນແນວຈັ່ງຊັ້ນ. ຖ້າມັນເປັນ ມັນໄປແລ້ວ ມັນເປັນຄືໄປຈິງນີ້ ຄືອີ່ຫຼີນີ້ ຄືເຮົາເປັນເຫັນກັນຢູ່ດຽວນີ້ລະ. ອັນນັ້ນມັນບໍ່ໄດ້ແມ່ນຄວາມຝັນເດ້ ມັນຈື່ໄດ້ເບິດທຸກກິລິຍາອາການ ແລ້ວກໍເຫັນແຕ່ລະຄົນ ແຕ່ລະອັນ ແຕ່ລະຢ່າງນະ. ແຕ່ວ່າການບັນຍາຍນີ້ມັນຖອດຄວາມຮູ້ສຶກຍາກເດ້ ຄົນທີ່ເປັນແລ້ວຊິເຂົ້າໃຈ. ມັນຖອດສິ່ງທີ່ເຮົາເຫັນມາອະທິບາຍ ເພາະວ່າຫຼາຍໆຢ່າງມັນບໍ່ມີໃນໂລກທີ່ໃຫ້ເຮົາເຫັນ ບໍ່ວ່າຊິເປັນພວກອະທິສະມານກາຍ ກາຍທິບຕ່າງໆຂອງຮ່າງກາຍເທວະດາຈັ່ງຊີ້ ຫຼືມັນກະທຽບໄດ້ແຕ່ວ່າ ຄືພວກເຂົາໃສ່ລິເກ ໃສ່ຊຸດລິເກໄປຈັ່ງຊີ້ໜຶ່ງ. ແຕ່ວ່າຄວາມຕະຕະກາການຕ່າງໆນັ້ນນະ ຄວາມສີວິໄລຕ່າງໆ ຢູ່ໃນອັນທີ່ເຮົາເຫັນອີ່ຫຼີນັ້ນ ອະທິບາຍຍາກ. ຄວາມຕະການຕາ ຄວາມລະຍິບລະຍັບ ຫຼືອາລົມ ຄວາມຮູ້ສຶກປີຕິຕ່າງໆ ທີ່ມັນເກີດຂຶ້ນໃນຫັ້ນ ມັນເອົາອອກມາອະທິບາຍຍາກເດ້. ແມ້ກະທັ່ງເຮົາເຫັນນັ້ນ ເອີ້ນວ່າ ກາຍພະພຸດທະເຈົ້າ ພາຍໃນຈັ່ງຊີ້ ມັນອະທິບາຍຈັກຊິວ່າໃດ ມັນເປັນແກ້ວປະກາຍພຶກ ລະລິບລະຍັບ. ສ່ວນຜູ້ບໍ່ເຄີຍເຫັນ ຜູ້ບໍ່ເຄີຍເຫັນຮູບເຫັນພາບຫຍັງມາກ່ອນນີ້ ອະທິບາຍບໍ່ຖືກ. ມີແຕ່ເວົ້າ ບາງຄົນກໍເວົ້າວ່າ ເພິ່ນເປັນໃສໆຄືກ້ອນນ້ຳແຂງກໍມີນະ. ແລ້ວແຕ່ຜູ້ນັ້ນຊິໃຫ້ຄວາມໝາຍ ສື່ພາສາອອກມາໄດ້ຕາມສິ່ງທີ່ຂອງເຫັນ. ເພາະວ່າຄົນຜູ້ນັ້ນບໍ່ເຄີຍເຫັນ ບໍ່ເຄີຍຮູ້ ບໍ່ເຄີຍອ່ານ ບໍ່ເຄີຍອີ່ຫຍັງເລີຍ. ແຕ່ວ່າພາວະນາໄປເຫັນເອງນີ້ ມັນອັດສະຈັນກວ່າອີກ ແລ້ວກໍເວົ້າຖືກຕາມໜັງສືພ້ອມກໍມີ. ນີ້ແຫຼະ ຈັກວ່າມັນເປັນຂອງຈິງທີ່ຈິງຂອງຜູ້ນັ້ນໄປເຫັນເອງແຫຼະ. ຫຼືຈັ່ງວ່າຄວາມສີວິໄລ ຫຼືລົດແຫ່ງທຳ ມັນເອົາໃຫ້ກັນບໍ່ໄດ້. ຖອດຄວາມຮູ້ສຶກກັບພາບທີ່ເຮົາເຫັນໂດຍພາຍໃນນັ້ນ ອອກມາອະທິບາຍໃຫ້ໝູ່ເຂົ້າໃຈໄດ້ຍາກ ຍາກຂະໜາດ. ຍິ່ງຄົນບໍ່ໄດ້ຮຽນມາກ່ອນ ບໍ່ໄດ້ສຶກສາ ບໍ່ຮູ້ຈັກຫຍັງຄືຍາຍບຸນນີ້ ຍິ່ງເປັນຂອງອັດສະຈັນລະບາດນີ້. ຮູ້ຈັກຊື່ພະອົງນັ້ນຊື່ວ່າຈັ່ງຊັ້ນ ພະອົງນີ້ຊື່ວ່າຈັ່ງຊີ້ ນັ້ນ ຮູ້ຈັກໄດ້ຈັ່ງໃດ? ຄົນອ່ານໜັງສືບໍ່ອອກ ອ່ານໜັງສືກໍບໍ່ອອກ ຫູກໍໜວກນະ. ບອກໄວ້ຜູ້ຊົມຢູ່ທາງບ້ານວ່າ ໜຶ່ງ ຄົນຜູ້ເວົ້າໄປມື້ກີ້ນີ້ ອ່ານໜັງສືບໍ່ອອກ ສອງ ຫູໜວກ ແຕ່ວ່າສາມາດເວົ້າສິ່ງອັດສະຈັນໄດ້ ເຫັນບໍ່? ເປັນໄປເບິດນັ້ນແຫຼະ. ແຕ່ນັ້ນຄືສິ່ງທີ່ລາວເຫັນເອງ ເປັນສົມບັດຂອງລາວເອງ ບໍ່ມີຜູ້ໃດລັກໄດ້ນະ ສິ່ງເຫຼົ່ານີ້ນະ ນີ້ແຫຼະ ຊຶ່ງລາວເຫັນມາມາກມານານມາຫຼາຍອັນຫຼາຍຢ່າງ. ຕັ້ງແຕ່ເລີ່ມຕົ້ນການປະຕິບັດໃໝ່ໆ ລາວເປັນຄົນຂີ້ຢ້ານ ຫວາດກົວ ຢ້ານຜີ ອີ່ຫຍັງກໍແກັກຂຶ້ນຜີຢ່າງດຽວນະ. ແຕ່ວ່າດ້ວຍຄຳວ່າ ທຳໃຫ້ມາກ ທຳໃຫ້ບ່ອຍ ທຳໃຫ້ຊິນ ທຳໃຫ້ເປັນດຸດດັ່ງຍານ ນັ້ນ ມັນຮູ້ວິທີປ້ອງກັນ ຮູ້ວິທີໃນການຂະຈັດຄວາມກົວຂອງເຈົ້າຂອງເອງໄດ້ ດ້ວຍປະສົບການຂອງເຈົ້າຂອງເອງ. ນັ້ນແຫຼະ ເຖິງວ່າຜູ້ໃດລຶ້ງສິ່ງໃດ ຊິນສິ່ງໃດ ມັນກໍຊິຫາຍຫວາດກົວກັບສິ່ງນັ້ນນັ້ນເອງ. ຄົນບໍ່ມີມານຢາ ຄົນບໍ່ມີເຈົ້າເລ່ ຄົນບໍ່ມີຫຼ່ຽມອີ່ຫຍັງ ຄົນອັນນີ້ ເຖິງອ່ານໜັງສືກໍບໍ່ອອກ ຊິໄປຮູ້ຈັກຊື່ພະໂຄດົມມາໄດ້ຈັ່ງໃດ? ອົງປະຖົມຈັ່ງຊີ້ ລາວຮູ້ຈັກໄດ້ຈັ່ງໃດ? ເຖິງບໍ່ເຄີຍເຫັນຈັກເທື່ອ ລາວກໍເວົ້າໄປຕາມສິ່ງທີ່ລາວເຫັນ ລາວອະທິບາຍບັນຍາຍອອກໄປ ກໍວ່າຫົວແຫຼມໆ ລາວກໍເວົ້າໄປ. ລາງເທື່ອລາວກໍວ່າໃສ່ແຫວນມີເຂົາໝັ້ງ ແລ້ວແຕ່ລາວຊິວ່າໄປເດ້. ກໍຂອງຄົນບໍ່ໄດ້ເຄີຍເຫັນພາບເຫັນຮູບ ອ່ານໜັງສື ບໍ່ມີແນວຈັ່ງຊີ້ນະ. ບາດນີ້ມັນກໍຖືກເບິດເດ້ ຕາມທີ່ເຮົາເຫັນມາບາດນີ້. ນັ້ນແຫຼະ ຈິງກໍຈິງຂອງໃຜຂອງມັນ ຊິຢືນຢັນຕັດສິນໃຫ້ຊຶ່ງກັນແລະກັນບໍ່ໄດ້. ເປັນຄວາມປຶ້ມ ເປັນຄວາມປີຕິ ເປັນຄວາມຮູ້ຂອງໃຜຂອງມັນ. ບໍ່ຫາແຕ່ຮຽນໜັງສື ສິ່ງເຫຼົ່ານີ້ ເຫັນລະ ບໍ່ຫາແຕ່ຮຽນໜັງສື ຂໍໃຫ້ຮູ້ຈັກລົມຫາຍໃຈເຂົ້າພຸດອອກໂທ ພໍເປັນເອງ ນັ້ນແຫຼະ ແຕ່ໃນຄວາມສະຫຼາດລອບຮູ້ຕ່າງໆນານາ ພະທັງໃນຊິສອນລາວເອງດອກ ວ່າໃຫ້ທຸກຄົນໝັ້ນໃຈໃນການປະຕິບັດຂອງເຈົ້າຂອງເອງ ເວລາໃດມັນສະຫງົບ ມັນເປັນຈັ່ງໃດ ບໍ່ຕ້ອງໄປຄິດມັນ ຂໍຢູ່ໃນຄຳບໍລິກຳພາວະນາພຸດໂທລະ ຍາຍອັນນີ້ລາວພາວະນາພຸດໂທ ຍາຍອັນນີ້ ພຸດໂທມາຕະຫຼອດ ແລ້ວກໍອີກຢ່າງໜຶ່ງຄືການຊົງອາລົມອັນເປັນກຸສົນຂອງລາວນີ້ ບໍ່ວ່າຊິໄປຫາທຳການທຳງານ ຫຼືລ້ຽງງົວລ້ຽງຄວາຍຢູ່ກໍຕາມ ລາວຊິພາວະນາໄປເລື້ອຍ ນີ້ຄືການຮັກສາອາລົມອັນເປັນກຸສົນ ຫຼືວ່າ ສະຈິດຕະປະລິໂຍທະພະນັງ ເອຕັງພຸດທານະສາສະນັງ ນັ້ນເອງ ທຳຈິດໃຫ້ຂາວລອບປອດແລ້ວຈາກອະກຸສົນທັງປວງ ແມ່ນໃຜຊິມາເວົ້າເລື່ອງລາວ ເລື່ອງຮ້າຍໆໃຫ້ລາວຟັງຈັ່ງຊີ້ ລາວກໍປັບໄປເລື່ອງດີເລີຍ ຂະໜາດຫູບໍ່ຫູຍິນເດ້ ຫູໜວກ ມັນຮູ້ໄດ້ຈັ່ງໃດ? ນັ້ນແຫຼະ ພາສາໃຈມັນຮູ້ໄດ້ ແລ້ວພະຍາຍາມທີ່ຊິຊັກຊວນບຸກຄົນຜູ້ອື່ນໆ ມາພາວະນານຳ ມານັ້ນນີ້ມັ້ງ ຄົນກ່າວຕູ ຄົນໃສ່ຮ້າຍ ຄົນດ່າ ລາວກໍບໍ່ຖື ມີແຕ່ເລັດໂຕນເຂົາ ນັ້ນ ມັນກໍຄ່ອຍອົບຮົມອ່ອນໂຍນໄປເລື້ອຍໆ ໃນຈິດໃຈຂອງເຈົ້າຂອງເອງ ນີ້ເອີ້ນວ່າຄວາມອັດສະຈັນ ຄົນອ່ານໜັງສືບໍ່ໄດ້ ຫູກໍໜວກ ແຕ່ວ່າພາວະນາໄດ້ກວ່າເຮົາອີກເນາະ ຈັ່ງຊັ້ນລະ ນັ້ນແຫຼະ ເອົາ ພໍເມືອ ສາທຸ. ພໍຈັບສົ້ນຈັບເງືອນເຈົ້າຂອງໄດ້ແລ້ວບໍ? ພະຍາຍາມຈັບສົ້ນຈັບເງືອນໃຈຂອງເຈົ້າຂອງໃຫ້ມັນດີເດີ. ມັນຢູ່ນຳຕາ ມັນຢູ່ນຳຫູ ຈະມູກ ລີ້ນ ກາຍເຮົານັ້ນແຫຼະ ແຕ່ວ່າຢ່າໃຫ້ມັນເຂົ້າສູ່ວິນຍານໃຈກໍພໍ. ຕາເຫັນຈັ່ງຊີ້ ຖ້າເຮົາຄິດປຸງແຕ່ງເຂົ້າໄປໃນທາງທີ່ຊອບກັບໄມ່ຊອບ ກໍເປັນພົບເປັນຊາດເກີດ. ຫູໄດ້ຍິນເລື່ອງໃດກໍແລ້ວແຕ່ ຄຳທຳມະດາຄວາມຄິດມັນກໍມີຢູ່ສະເໝີນັ້ນແຫຼະ ພຽງແຕ່ວ່າຕ້ອງພະຍາຍາມຄວບຄຸມຄວາມຄິດ ຈະໄປໃນທາງທີ່ຍິນດີພໍໃຈ. ຄວາມຍິນດີບໍ່ພໍໃຈມັນກໍບໍ່ມີຄືກັນ. ໃຫ້ຮູ້ແຕ່ວ່າ ຕົງນີ້ວ່າ ສິ່ງນີ້ຄວນ ສິ່ງນີ້ໄມ່ຄວນ ສິ່ງນີ້ເປັນປະໂຫຍດ ສິ່ງນີ້ໄມ່ເປັນປະໂຫຍດ ປະໂຫຍດມາກ ປະໂຫຍດນ້ອຍເນາະ. ເຂົ້າໃຈເນາະ ຕົງນີ້ເນາະ. ຕາ ຫູ ຈະມູກ ໄດ້ກິ່ນກໍຄືກັນ ກິ່ນຫຍັງກໍແລ້ວແຕ່ ດອກໄມ້ຂອງຫອມ ຕາມທຳມະດາ ຖ້າມັນຄິດໄປໃນທາງທີ່ເປັນປະໂຫຍດ ຫຼືວ່າເປັນເລື່ອງຕໍ່ບຸນກຸສົນ ໄດ້ກິ່ນດອກໄມ້ຂອງຫອມຕ່າງໆ ກໍເອົາມາບູຊາພະຈັ່ງຊີ້ນະ ມັນກະ ແຕ່ວ່າບໍ່ເປັນໄປໃນທາງທີ່ວ່າຍຶດໝັ້ນຖືໝັ້ນເດ້ ມັນເປັນແຕ່ວ່າ ຄືເຮົາກໍເຮັດໄປຕາມ ເພື່ອວ່າອາດຈະເປັນປະເພນີບາງຢ່າງທີ່ເຮັດໃຫ້ຄົນກະທຳຕາມໄດ້ ແຕ່ວ່າໃນພາຍໃນຫົວໃຈຂອງເຮົາເອງ ບໍ່ໄດ້ຍຶດຕິດກັບສິ່ງເຫຼົ່ານີ້ວ່າ ສິ່ງເຫຼົ່ານີ້ຊິເປັນບຸນຫຼືເປັນບາບ ເຮົາກໍບໍ່ໄດ້ຍຶດ ມີແຕ່ວ່າສິ່ງນີ້ຄວນ ເປັນເຄື່ອງປະດັບຫຍັງກໍແລ້ວແຕ່ ຄຳວ່າຄວນທີ່ຈະກະທຳ ກໍກະທຳໄປ ແຕ່ວ່າກະທຳດ້ວຍຄວາມໄມ່ຍຶດ ເຂົ້າໃຈເນາະ. ຕາ ຫູ ຈະມູກ ລີ້ນ ຕາມທຳມະດານີ້ ຊິສັງເກດເຈົ້າຂອງ ເວລາເຮົາເຫັນອາຫານ ແຄ່ໄດ້ຍິນຊື່ຂອງມັນວ່າຜັດປາດຸກ ລົດຊາດມັນຊາບຊານແລ້ວ ແມ່ນບໍ່? ເຄີຍຄິດພໍ້ບໍ່ລະ? ຜັດປາດຸກຈັ່ງຊີ້ ລົດຊາດມັນຢູ່ໃນຜັດສະຂອງເຮົາທີ່ມັນມີຢູ່ແລ້ວ ໃນໃຈແລ້ວເນາະ. ແຄ່ໄດ້ຍິນຊື່ມັນເດ້ນີ້ ເຫັນພັບເຂົ້າມາກໍເອົາອີກແລ້ວອັນນີ້ເນາະ. ນ້ຳລາຍມັນຊິໄຫຼແຕກປາກອອກທັງ ທີນີ້ເຮົາຊິມີວິທີກຳຈັດອາຫານວ່າຈັ່ງໃດ? ກໍແຄ່ວ່າເຮົາຊິກິນອາຫານນີ້ເປັນແຄ່ເຄື່ອງຢູ່ອາໄສຂອງຮ່າງກາຍເທົ່ານັ້ນ ເພື່ອໄມ່ໃຫ້ເກີດເວທະນາ ອັນເປັນເຄື່ອງທໍລະມານກາຍ ເພື່ອເປັນແຄ່ສິ່ງໜຶ່ງທີ່ລ້ຽງຮ່າງກາຍເທົ່ານັ້ນ ມັນກໍຢຸດດອກ ມັນຊິຢຸດໃນການຕິດໃຈໃນລົດຊາດອາຫານ ເຂົ້າໃຈບໍ່ລະ? ມັນຊິຢຸດເອງ. ຄືພະເພິ່ນພິຈາລະນາອາຫານບິນທະບາດຄືກັນ ເພິ່ນບໍ່ໄດ້ກິນເພື່ອຄວາມເມົາມັນ ບໍ່ໄດ້ກິນເພື່ອຄວາມອະເລັດອະລ່ອຍ ບໍ່ໄດ້ກິນເປັນໄປເພື່ອຄວາມປະດັບຮ່າງກາຍເດ້. ເມົາມັນຄືຫຼົງຕິດໃຈໃນລົດຊາດຂອງອາຫານນັ້ນໆ ປະດັບຮ່າງກາຍຄືກິນເພື່ອຕົກແຕ່ງວ່າ ອັນນີ້ບຳລຸງອັນນີ້ ອັນນີ້ບຳລຸງອັນນີ້ ເຮັດໃຫ້ຜິວພັນດີ ເຮັດໃຫ້ສາຍຕາດີ ບຳລຸງຕັບ ບຳລຸງປອດ ບຳລຸງໄຕ ແມ່ນບໍ່? ມັນຊິບຳລຸງບໍ່ບຳລຸງ ມັນກໍເປັນເລື່ອງຂອງມັນດອກນາ ອັນນັ້ນເນາະ. ເຂົ້າໃຈບໍ່ຄູນັ້ນ? ສອງຄູ່ນັ້ນ. ອັນນັ້ນແຫຼະ ຈັ່ງວ່າເພິ່ນກໍກິນເພື່ອວ່າເປັນເຄື່ອງຢູ່ຂອງຮ່າງກາຍຊື່ໆດອກ. ມັນກໍຊິທັນໄປທີລະຢ່າງ ຕາ ຫູ ຈະມູກ ລີ້ນ ກາຍ ສຳຜັດຫຍັງກໍແລ້ວແຕ່. ເວລາເຮົາໄປຕະຫຼາດ ມີຄົນຍ່າງຊົນເຮົາຈັ່ງທຶບ ມັນຊິເກີດຜັດສະທາງໃດ? ພໍໃຈຫຼືບໍ່ພໍໃຈເນາະ? ຫຼືມັນຊິກຶ້ງຕາໃສ່ເຂົາແລ້ວ ເບິ່ງໃນອີຫ່ານີ້ ຍ່າງກໍບໍ່ເບິ່ງຫຍັງບໍ? ນັ້ນຄືບໍ່ພໍໃຈແມ່ນບໍ່? ເອົາ ຊົນກໍຊົນຕິ ຖ້າມັນບໍ່ໄດ້ຄໍຂາດແລ້ວກໍຊ່າງຫົວມັນຕົວະເນາະ. ຖ້າມັນບໍ່ຄໍຂາດລຽດອອກແລ້ວກໍຊ່າງມັນຕົວະ. ຈັ່ງຊັ້ນແຫຼະ ຄືປັດອອກ. ນີ້ແຫຼະ ທຸກຢ່າງກໍຢູ່ໃຈເປັນຕົວກຳນົດຢູ່ແລ້ວ. ແຕ່ໃຈເປັນຕົວກຳນົດ ເປັນຕົວແບ່ງແຍກຜິດຖືກ ເປັນຜູ້ແຍກພິຈາລະນາຄວາມຜິດຄວາມຖືກນະ ແຍກພິຈາລະນາພຽງຄວາມຜິດຄວາມຖືກເດ້. ບໍ່ແມ່ນວ່າແຍກພິຈາລະນາອັນນີ້ພໍໃຈກູ ຖືກໃຈກູ ບໍ່ແມ່ນແບບນັ້ນເດ້. ຜິດຖືກໂດຍທຳ ແຕ່ນີ້ລະຄືດັບ ດັບຜັດສະ ດັບຈາກຕາ ຈາກຫູ ຈະມູກ ຈາກລີ້ນ ຈາກກາຍ ດັບຈາກໃຈ ຕົວນີ້ ລວມລົງມາເບິດແລ້ວ. ຖ້າເຂົາວ່າວິນຍານໃຈນີ້ລະໂຕສຳຄັນທີ່ເຮົາແຍກວ່າມັນເປັນ ບາງທີເພິ່ນກໍວ່າດັບວິນຍານ. ວິນຍານຕາມັນກໍມີສະພາບຈຳ ແມ່ນບໍ່? ຈຳຮູບ. ວິນຍານຫູກໍມີສະພາບຈຳໄດ້ສຽງ ຮູບ ສຽງ ກິ່ນ ລົດ ສຳຜັດ ແລ້ວມາລວມຄຳວ່າອາລົມ ນັ້ນ ລົງອາລົມບໍ່? ແລ້ວກໍລົງອາລົມ. ຖ້າມີອາລົມແລ້ວນະ ວິນຍານກໍເກີດແລ້ວ ເກີດແລ້ວ ອາລົມພໍໃຈແລະບໍ່ພໍໃຈ. ບັດນີ້ເຂົາຊິແຍກໄປຕາມຄວາມໂລບ ຄວາມໂກດ ຄວາມຫຼົງນີ້ ສາມອາລົມນີ້ຊິພາໄປຕາມພົບພູມຕ່າງໆ ແຍກເອົາໃຫ້ດີ. ບັດນີ້ເຮົາມາແຄ່ວ່າ ຮູ້ແຄ່ວ່າມັນເກີດແລ້ວດັບ ຮູ້ເກີດດັບ ເກີດດັບ ຕາເຫັນມັນກະດັບ ບໍ່ປຸງແຕ່ງໄປອີກ. ດັບ ດັບຄືດັບ ບໍ່ປຸງແຕ່ງເດ້. ບໍ່ປຸງແຕ່ງ ຄືອະທິບາຍນີ້ແຫຼະ. ເຮົາເຫັນຕົ້ນໄມ້ນີ້ອະທິບາຍງ່າຍຢູ່ ເຮົາບໍ່ໄດ້ມີພິດສະຫວາດອີ່ຫຍັງກັບມັນເດ້ນີ້ເນາະ. ບໍ່ໄດ້ຄິດພໍ້ ແຕ່ວ່າກັບຄົນນັ້ນຕິມັນຍາກ ໄອ້ກັບຄົນນັ້ນຕິມັນຄິດພໍ້. ແຄ່ເຫັນໜ້າຕາຊື່ໆນີ້ ເອົ້າ ອີຫ່ານີ້ເປັນຕາຊັງເນາະ ຂະໜາດບໍ່ຮູ້ຈັກເຂົາກໍຍັງເປັນເດ້ເນາະ. ເຄີຍເປັນບໍ່? ເອົ້າ ເຫັນໜ້າຕາເຂົາຈັ່ງຊັ້ນກໍເປັນຕາຊັງເຂົາໂລດເດ້. ແນວນັ້ນກໍມີເດ້ ບໍ່ທັນໄດ້ສຳຜັດອີ່ຫຍັງກັນທາງອາລົມຢູ່ ເຈົ້າຂອງເປັນຜູ້ສ້າງມັນຂຶ້ນມາ. ນັ້ນ ສ້າງມັນຂຶ້ນມາບໍ່ລະ? ຫ່ານີ້ເປັນຕາຊັງນະ ເບິ່ງ ເບິ່ງມັນຍ່າງ ປຸງແຕ່ງໄປເລື້ອຍ ເຫັນບໍ່? ແຕ່ງໄປເລື້ອຍ ເບິ່ງມັນຍ່າງໃນຫັ້ນ ບຸ້ຍ ເບິ່ງໄປໃນຫັ້ນນະ ເຈົ້າຂອງໄດ້ເປັນຜູ້ແຕ່ງເອົາເອງ. ເຂົາກໍຢູ່ແຕ່ເຂົາ ເຂົາກໍໄປແຕ່ເຂົາ ເຈົ້າຂອງຢືນໄຟໄໝ້ເຈົ້າຂອງ. ໃຫ້ມັນທັນ ໃຫ້ມັນທັນຕົວນີ້. ແຕ່ເຮົາເຫັນແລ້ວບໍ່ຕ້ອງໄປປຸງຫຍັງ ປຸງແຕ່ງ ປຸງແຕ່ງແລ້ວເກີດອາລົມ. ອາລົມຄືທຳມາລົມທັງຫຼາຍ ອາລົມທັງຫົກ ເພິ່ນເລີຍເອີ້ນທຳມາລົມມັ້ງ ອາລົມມັ້ງ ວິນຍານມັ້ງ ແລ້ວແຕ່ຊິວ່າໄປ. ທີນີ້ເຮົາດັບຢູ່ມັນຕົວດຽວນັ້ນ ແຄ່ວ່າບໍ່ໄປປຸງແຕ່ງ ຕາ ຫູ ຈະມູກ ລີ້ນ ກາຍ ຊິແມ່ນໄປສຳຜັດອີ່ຫຍັງກໍແລ້ວແຕ່ ໄປກະທົບຫຍັງກໍແລ້ວແຕ່ ດັບມັນ. ເອີ້ນວ່າດັບວິນຍານກໍແມ່ນ ດັບອາລົມກໍແມ່ນ ແມ່ນທັງເບິດນັ້ນແຫຼະ. ພົບມັນກໍບໍ່ເກີດ ພົບມັນຊິມາຈາກໃສ? ເພາະວ່າເຮົາເປັນຜູ້ໄປສ້າງມັນເອງເດ້ ເຂົາບໍ່ໄດ້ສ້າງ. ສິ່ງຕ່າງໆມັນຢູ່ສະເພາະມັນເນາະ ມັນຢູ່ສະເພາະມັນ. ໃຫ້ຮູ້ເທົ່າທັນຕົວນີ້ ໃຫ້ຮູ້ເທົ່າທັນຕົວນີ້ແລ້ວມັນກໍສະບາຍ. ຄົນເຮົາສຸກຫຼືທຸກ ທີ່ເພິ່ນວ່າສຸກຫຼືທຸກນີ້ຢູ່ທີ່ຄວາມຄິດເນາະ. ຄິດເປັນຕາຊັງກໍຊັງຜູ້ນັ້ນຊັງຜູ້ນີ້ ກໍປຸງຍາວໄປເລື້ອຍໆເດ້ ບາດນີ້ຍາວໄປ. ນັ້ນແຫຼະເພິ່ນວ່າອະນຸປາທານ ເຫດຜົນຕ່າງໆທີ່ເຂົ້າມາເຂົ້າຂ້າງຕົວເອງ ເພື່ອທີ່ຈະທຳໃຫ້ຄົນອື່ນນະເຫັນພ້ອຍຍິນດີກັບຕົນດ້ວຍ ເອີ້ນວ່າອະນຸປາທານເດີ. ພະສາລີບຸດເພິ່ນຊິມັກໃຊ້ສັບຄຳວ່າອະນຸປາທານ. ເວລາພະຫຍັງລະ ພະປຸຣານະນີ້ລະ ພະປຸຣານະພຸດ ຫຍັງລະ ລືມຊື່ລະ ປຸຣານະນີ້ລະ. ເວລາເພິ່ນຖາມກັນ ເພິ່ນຖາມເລື່ອງພະສາລີບຸດ ປະຕິບັດໄປເພື່ອຫຍັງ? ປະຕິບັດເພື່ອອານິສົງຂອງສິນ ສົ່ງໄປເກີດເປັນເທວະດາບໍ? ອານິສົງຂອງຊານ ເພື່ອຄວາມຢູ່ສະບາຍ ແຄ່ວ່າດັບຄວາມຮູ້ສຶກບໍ່ໃຫ້ເກີດເວທະນາບໍ? ປະຕິບັດເພື່ອຫຍັງ ເພື່ອຫຍັງ ໄລ່ໄປໄລ່ໄປ. ເພິ່ນຕອບຄຳສັ່ງ ປະຕິບັດເພື່ອດັບອະນຸປາທານປະລິນິບພານ. ເພິ່ນຊິມັກໃຊ້ຄຳນີ້ ເລັກໆນ້ອຍໆ ຄືບໍ່ໃຫ້ມັນເກີດຂຶ້ນນັ້ນເອງ. ອະນຸແປວ່ານ້ອຍ ແປວ່າພາຍຫຼັງ ແປວ່າຕາມ. ອະນຸ ຄືວ່າອຸປາທານທັງຫຼາຍທີ່ເຮົາປຸງແຕ່ງຂຶ້ນມາເພື່ອເປັນເຫດຜົນໃນການເຂົ້າຂ້າງເຈົ້າຂອງ ເຂົ້າຂ້າງກິເລດເຈົ້າຂອງ. ມັນທັງມີດອກ ຢາກໃຫ້ເຂົາເຊື່ອ ມຶງກໍເບິ່ງຢູ່ຫັ້ນໂລດ ພວກກັນຢູ່ຫັ້ນແຫຼະເນາະ. ເຄີຍເປັນຢູ່ແມ່ນບໍ່? ສົມມຸດວ່າຖ້າເຮົາຄິດບໍ່ພໍໃຈຜູ້ຄົນຜູ້ໃດຜູ້ໜຶ່ງ ໂອ້ຍ ມັນອັດອັ້ນຕັນໃຈ ຢາກເອົາແຈກໝູ່ເດ້ ມຶງເບິ່ງດູຫັ້ນ ມຶງເບິ່ງດູຫັ້ນ ວ່າເດ້. ທີ່ຈິງເຂົາວ່າທັນໄດ້ມີຜູ້ ເຂົາວ່າທັນຊັງກໍມີເດ້ ແຕ່ວ່າໄປບອກລັກສະນະ ເບິ່ງດູຫັ້ນ ເປັນຕາຊັງ ຕາຊັງ ເບິ່ງໜ້າດັງ ເບິ່ງດັງມັນແດ່ ດັງຄືໝູນີ້ກໍວ່າ ນັ້ນລະອະນຸປາທານ. ເວລາເຂົາເວົ້າຂຶ້ນມາຊັ້ນ ເບິ່ງດູຫັ້ນ ຄຳເວົ້າ ບໍ່ມີຫາງສຽງ ວ່າ ນັ້ນລະ ມັນໄປຈັ່ງຊັ້ນນີ້ ເອີ້ນວ່າອະນຸປາທານທັງເບິດ. ເຫດຜົນທີ່ດຶງເຂົ້າມາເປັນເຄື່ອງປະກອບ ພົບຂອງເຈົ້າຂອງນັ້ນແຫຼະ ຊິໄປແມ່ນຫຍັງ. ແຕ່ວ່າແຕ່ລະຄົນນີ້ມັນທັນຕາ ຫູ ຈະມູກ ລີ້ນ ກາຍ ຂອງທີ່ມັນກະທົບ ຖ້າມັນກະທົບແລ້ວມັນກໍມີອາລົມ ພະຍາຍາມໃຫ້ມັນທັນຕົວນີ້. ເປັນອາລົມຍາມໃດ ວິນຍານເກີດຍາມນັ້ນ ວິນຍານເກີດຍາມໃດ ພົບກໍເກີດຍາມນັ້ນ. ແຕ່ລະຄົນ ແຕ່ລະຄົນ ມັນບໍ່ໄດ້ຍາກດອກ ຂໍໃຫ້ຮູ້ເທົ່າທັນຕົວນີ້ລະ. ມັນບໍ່ໄດ້ຢູ່ໄກດອກ ທຳມະແທ້ໆ ຄວາມຈິງຂອງທຸກ ຄວາມຈິງຂອງສາເຫດທຸກ ເກີດຂຶ້ນຢູ່ກັບເຮົາເອງ ບໍ່ໄດ້ຢູ່ນຳຜູ້ອື່ນ. ຄວາມຈິງຂອງທຸກທີ່ເຮົາບໍ່ຮູ້ໃນຮ່າງກາຍ ໃນຈິດໃຈ ສາເຫດຂອງທຸກກັບຄວາມຈິງອັນນີ້ກໍຢູ່ນຳເຮົາຄືກັນ ຢູ່ໃນຮ່າງກາຍອັນນີ້ ຢູ່ໃນຈິດໃຈອັນນີ້ຄືກັນ. ຄວາມຈິງຂອງການດັບທຸກກໍດັບຢູ່ໃນຕາ ໃນຫູ ຈະມູກ ລີ້ນ ກາຍ ໃຈຂອງເຈົ້າຂອງ ກໍຢູ່ໃນກາຍໃນໃຈຂອງຄືເກົ່າ. ຈະໄປຝາກຄວາມຫວັງໄວ້ກັບຜູ້ອື່ນໄດ້ ບໍ່ມີຜູ້ໃດດັບໃຫ້ກັນໄດ້ເດ້. ເຂົ້າໃຈບໍ່ລະພວກນັ້ນ? ໄປຝາກຄວາມຫວັງໄວ້ອີ່ຫຍັງກັບຜູ້ນັ້ນຜູ້ນີ້ ເພິ່ນຊິມາດັບທຸກໃຫ້. ສາທຸເດີ ຫຼວງປູ່ດູແລຜູ້ຂ້າເດີ ນີ້ເວົ້າດູໆນັ້ນ ແມ່ນບໍ່ ຄູອ້ວນ? ຕັ້ງແຕ່ໂຕເພິ່ນກໍຍັງຂີ່ລົດເຂັນເຂົ້າໝໍ້ເຂົ້າໝໍ້ຢູ່ ເພິ່ນຊິໄປດູແລໃຜ? ຈັກວ່າລະ ເຈົ້າຂອງກໍດູແລຂອງເອງຕົວະ. ເພິ່ນກໍຍັງຂີ່ລົດເຂັນບິນທະບາດມາຫຼາຍປີແລ້ວເດ້ ຫຼວງປູ່ນັ້ນນະ. ເພິ່ນກໍສັ່ງສອນໃຫ້ເຮົາດູແລຕົວເອງຢູ່ເດ້ລະ. ສາທຸເດີ ເບິ່ງລູກຫຼານຜູ້ຂ້າເດີ ໄປຫັ້ນມານີ້ ຈັ່ງຊັ້ນຈັ່ງຊີ້ ດູແລກໍອັນຕະລາຍປອດໄພ ຈັ່ງຊັ້ນຈັ່ງຊີ້ເນາະ. ບັກຍາວໂລດ ຂຽນຈົນວ່າມືງ່ອຍພຸ້ນເດ້ ອັນຄຳອະທິຖານຂໍນັ້ນ. ຫຼວງປູ່ເບິ່ງຜູ້ຂ້າເດີ ນັ້ນໆ ອັນນີ້ ໃຫ້ສຸກສົມຫວັງວ່າຊັ້ນ. ຂອງກໍເຮັດເອົາເອງຕົວະ ຢາກສຸກສົມຫວັງເນາະ. ທຸກສິ່ງທຸກຢ່າງຢູ່ທີ່ເຮົາ ບໍ່ໄດ້ຢູ່ທີ່ເພິ່ນ. ເພິ່ນກໍເປັນແຕ່ພຽງຜູ້ນຳຫຼັກທຳຄຳສອນອອກມາສະແດງ. ຊິດັບທຸກກໍດັບທີ່ກາຍທີ່ໃຈຂອງເຮົານີ້ແຫຼະ. ຊິສ້າງທຸກກໍສ້າງທີ່ກາຍທີ່ໃຈຂອງເຮົາຄືເກົ່າ. ສ້າງພົບສ້າງຊາດຫຍັງ ພະຍາຍາມ ຄຳວ່າສະຕິ ສະຕິຄືຄວາມລະລຶກ ລະລຶກເຖິງໂທດຂອງມັນ ໂທດຂອງຄວາມກຽດຊັງ ໂທດຂອງຄວາມຍິນດີພໍໃຈ ຄວາມຫຼົງໄຫຼ ສ່ວນມາກມັນຊິບໍ່ຮູ້ທັນດອກ ໄອ້ໂຕນີ້. ຊິທຽບອີກຢ່າງໜຶ່ງວ່າເປັນກິເລດລະອຽດກໍແລ້ວກັນ. ອັນໃດທີ່ໄດ້ດັ່ງໃຈຖືກໃຈ ກູກໍໄດ້ມາແບບນີ້ນະ ພູມໃຈຈັ່ງຊັ້ນຈັ່ງຊີ້ ຍິ້ມປຸງແຕ່ງຢູ່ຫັ້ນ ກໍເປັນພົບເດ້ນັ້ນ ຈັກວ່າລະ. ແມ່ນຊິເປັນພົບດີກໍຊ່າງ ພົບຄືເກົ່າ ຂຶ້ນຊື່ວ່າພົບ ແລ້ວວ່າເປັນທີ່ໜ້າລັງກຽດທັງເບິດນັ້ນແຫຼະ. ກໍວ່າຕາມພະພຸດທະເຈົ້າ ກໍຈິງຂອງເພິ່ນນັ້ນແຫຼະ ບໍ່ເຄີຍຂັດແຍ້ງລະ. ທີ່ເພິ່ນວ່ານັ້ນ ອຸດຈາລະນີ້ ແມ້ຕິດແຄ່ປາຍນິ້ວມືດຽວນີ້ ກໍເປັນທີ່ໜ້າລັງກຽດເນາະ ເພິ່ນວ່າຊັ້ນ. ພົບກໍຄືກັນ ແມ້ຄວາມຄິດທີ່ປຸງແຕ່ງສ້າງເຫດເຂົ້າໄປນີ້ ກໍຂອງໄດ້ສ້າງເຫດ ກໍເປັນທີ່ໜ້າລັງກຽດ ເພາະຂຶ້ນຊື່ວ່າຄວາມເກີດ ແມ້ວ່າເກີດເປັນອະໄລກໍແລ້ວແຕ່ນີ້ ພົບໃດກໍແລ້ວແຕ່ ພູມໃດກໍແລ້ວແຕ່ນີ້ ເປັນທຸກທັງນັ້ນ. ກໍທຸກນຳຕົວໃຈນີ້ແຫຼະ. ເຮົາເຂົ້າໃຈວ່າເຂົາບໍ່ມີຮ່າງກາຍ ເຂົາກໍມີຢູ່ ແຕ່ວ່າມັນເປັນກາຍທິບແບບໜຶ່ງ. ມັນກໍມີອາຍະຕະນະຄືກັນ ແຕ່ວ່າມັນເປັນອາຍະຕະນະທິບ ມີຄືກັນນັ້ນແຫຼະ ແຕ່ວ່າບໍ່ແມ່ນອັນນີ້ ບໍ່ແມ່ນທາດສີ່ແບບນີ້. ສຸກຫຼືທຸກຂອງເຂົາກໍຂຶ້ນຢູ່ທີ່ກັບໃຈຂອງເຂົານັ້ນເອງ. ພວກເຮົາສຸກຫຼືທຸກ ເຂົ້າມາທຽບເບິ່ງຄັກໆ ແລ້ວກໍຂຶ້ນຢູ່ກັບໃຈຄືກັນເດ້ລະເນາະ. ຮ່າງກາຍບໍ່ໄດ້ຮູ້ເລື່ອງເດີ ພາມັນໄປ ຄືພາມັນມານີ້ມັນກໍມາເດ້ ພາມັນມານີ້ກໍມາ ພາມັນເມືອກໍເມືອ ຕົວໃດພາໄປພາມາເນາະ ແຕ່ຂອງເອງນັ້ນແຫຼະ. ວ່າຊັ້ນ ວ່າມັນຂຶ້ນຢູ່ກັບເຮົາເອງ ຫຼືທຳຂອງຫຼວງປູ່ເຈ້ຍທີ່ເພິ່ນລຳຢູ່ນັ້ນ ກໍເລິກເຊິ່ງເດ້ ບໍ່ທຳມະດາເດ້. ທຸກຢູ່ໃນຂັນຫ້າ ທຸກຢູ່ໃນຂັນສີ່ແມ່ນ ທຸກຢູ່ໃນໂລກນີ້ ລົງຂ້ອຍຜູ້ດຽວນີ້ນະ. ຂ້ອຍກໍຄືໃຈນັ້ນແຫຼະ ເຮົາເປັນທາດມັນ ທາດຕັນຫາ ພາມັນໄປເຮັດນັ້ນ ພາມັນໄປເຮັດນີ້ຈັ່ງຊີ້. ມັນລົງຂ້ອຍ ຂ້ອຍຄືໃຈ ຖ້າຮູ້ເທົ່າທັນຄວາມຄິດນັ້ນແຫຼະ ບາດນີ້ມັນກໍດັບຂອງມັນເອງ. ພະຍາຍາມ ຖ້າຍັງບໍ່ທັນໄດ້ສາມາດດັບໄດ້ ກໍໃຫ້ເອົາໂທດມາພິຈາລະນາໄວ້ດຸໆ. ຄຳວ່າໂທດ ຈັກວ່າໂທດ ໂທດຂອງຄວາມໂກດ ໄປນະລົກຢ່າງດຽວເດ້. ຍິງລົງໃຫ້ເລີຍວ່າໂທດຂອງຄວາມໂກດໄປນະລົກຢ່າງດຽວ. ຖ້າໂທດຂອງຄວາມຫຼົງ ຍັງຊິແຍກແຍະຢູ່ໃນລະຫວ່າງສັດເດຍລະສານ ເປດ ອະສຸລະກາຍ ຫຼື ນະລົກ ຍັງແຍກແຍະຢູ່ລະ. ໂທດຂອງຄວາມຫຼົງ ສ່ວນມາກຄຳວ່າຫຼົງນີ້ຊິບໍ່ຄ່ອຍຮູ້ໂຕ ບໍ່ຄ່ອຍຮູ້ໂຕ. ບາງທີເຮົາຍິນດີພໍໃຈໃນສິ່ງທີ່ໄດ້ມາ ແລ້ວກໍຍິ້ມໆຢ້ອງ ແລ້ວກໍຢາກໄປອ້າງຜູ້ອື່ນກໍມີເດ້ ແມ່ນບໍ່? ເບິ່ງດູຈັ່ງຊັ້ນຈັ່ງຊີ້ກໍວ່າເດ້ ເກີດອາລົມຄວາມຮູ້ສຶກແບບຫຼົງໄຫຼເຫຼືອເກີນນັ້ນນະ ນັ້ນລະຫຼົງ ບໍ່ໄດ້ຮູ້ເມື່ອໂຕລະອັນນັ້ນນະ. ຖ້າຮູ້ທັນໂຕນີ້ໄດ້ ໂຕອື່ນກໍທັນເບິດ. ແຕ່ວ່າມັນເປັນສິ່ງທີ່ແບບວ່າເອົາມາບອກຍາກ ເລີຍວ່າເອົາແຕ່ແນວມັນຮຸນແຮງ ກິເລດຫຍາບ ຄືຄວາມໂມໂຫນີ້ແຫຼະ ເອີ້ນກິເລດຫຍາບ ກໍໄປທຽບໃສ່ກັນເອົາຕົວະ ກິເລດຫຍາບ ກິເລດລະອຽດ ກໍວ່າໄປ. ຮູ້ໃຫ້ມັນທັນຕາ ຫູ ຈົມູກ ລີ້ນ ກາຍ ໃຈທີ່ເປັນຜູ້ແຍກ ຜູ້ແຍກອອກ. ຖ້າມີຄວາມຍຶດຕິດ ມີອາລົມ ຄວາມຮູ້ສຶກວ່າພໍໃຈກັບບໍ່ພໍໃຈ ອັນນັ້ນແຫຼະພົບເກີດຂຶ້ນແລ້ວ. ມັນມີຢູ່ເທົ່ານີ້ໜຶ່ງເດ້ ມັນບໍ່ໄດ້ມີຫຼາຍມາກມາຍອີ່ຫຍັງເດ້. ສິນກໍຮັກສາເອົາດ້ວຍຕົວເອງເດ້ ບໍ່ແມ່ນຂໍຈາກພະ ພະເອົາໃຫ້ ບໍລິສຸດໄປທັງແທ່ງກໍບໍ່ແມ່ນເດ້. ເຂົ້າໃຈບໍ່ລະບາດນີ້? ສິນກໍຂອງຮັກສາເອົາເອງ. ກິເລດທີ່ເກີດຫຼືບໍ່ເກີດ ກໍໃຫ້ຢູ່ນຳສະຕິຂອງເຈົ້າຂອງ. ສະຕິຂອງເຈົ້າຂອງຊິເປັນຜູ້ຄວບຄຸມເອງ. ນຶກເຖິງໂທດມັນ ນຶກເຖິງໂທດແລະຄຸນ. ຢ່າໄປມີຄວາມຫວັງກັບໃຜ. ຖ້າສັດທາກໍຂໍໃຫ້ສັດທາແນວທາງການປະຕິບັດທີ່ພະພຸດທະເຈົ້າເຮົາເພິ່ນບັນຍັດໄວ້ແລ້ວ ໃຫ້ສັດທາໂຕນັ້ນ. ຢ່າໄປສັດທາບຸກຄົນເດ້. ອັນນີ້ກໍບໍ່ໄດ້ໃຫ້ມາສັດທາເດ້ ບໍ່ໄດ້ຮັບເດ້. ໃຜຊິມາກາບໄຫວ້ເຮົາກໍບໍ່ເອົາເດ້. ມີແຕ່ເອົາບູຊາແນວທາງປະຕິບັດຂອງເພິ່ນເບິດ. ເພາະທຸກຢ່າງ ຄວາມຮູ້ທຸກຢ່າງອອກມາຈາກເພິ່ນເບິດເດ້. ນີ້ກໍດີ ຮູ້ນັ້ນເຫັນນີ້ ເຫັນຜີ ເຫັນເປດ ເຫັນເທວະດາ ເວົ້າໄປບໍ່ໄດ້ຢ້ານ ບໍ່ໄດ້ຕື່ນເຕັ້ນກັບໃຜນີ້. ເຮັດນຳເພິ່ນເດ້ຈັ່ງຮູ້. ຖ້າບໍ່ເຮັດນຳເພິ່ນບໍ່ມີຮູ້ກໍແລ້ວກັນ. ເຮັດໄປນຳເບິດ. ອັນນີ້ເພິ່ນເວົ້າໄວ້ແລ້ວ ເພິ່ນເວົ້າໄວ້ແລ້ວ ເພິ່ນເວົ້າລະອຽດກວ່າເຮົາອີກ. ຂອງເຮົາອີ່ຫຍັງສະເປະສະປະ ແຕ່ສ່ຳນີ້ກໍພໍແຮງແລ້ວ. ໃຫ້ສັດທາແນວທາງການປະຕິບັດທີ່ເພິ່ນບັນຍັດເອົາໄວ້ ແລ້ວກໍໝັ້ນໃຈໃນຕົວເອງໃນການກະທຳ ເພາະນີ້ເປັນແນວທາງທີ່ເຮັດໃຫ້ຂອງພົ້ນທຸກໄດ້ ບໍ່ແມ່ນບຸກຄົນອື່ນເຮັດໃຫ້ ແມ່ນບໍ່ລະ? ຜູ້ໃດຊິໄປເຮັດໃຫ້ໃຜໄດ້? ເຈົ້າຂອງກຳລັງສູນເວີໆຢູ່ ກໍຊິໄປເອົາຄວາມເຢັນນຳອີກຜູ້ໜຶ່ງມາໃສ່ໄວ້ ມັນມີທາງກໍແລ້ວກັນ. ນັ້ນແຫຼະ ມັນບໍ່ມີຜູ້ໃດເຮັດໃຫ້ໃຜໄດ້ນອກຈາກຕົນ. ຫຼັກໃຫຍ່ມັນເພິ່ນກໍສອນໄວ້ແລ້ວ ຕົນແລເປັນທີ່ເພິ່ງຂອງຕົນ ສັດໂລກເປັນໄປຕາມກຳ. ໂດຍສະເພາະເລື່ອງອັນຂອງລູກຂອງຫຼານ ຍາກ ຍາກເນາະ ດີ້ນລົນຫາ. ແມ່ນເຮົາຊິຮັກ ຫ່ວງ ປາດຖະໜາ ຫວັງດີຂະໜາດໃດກໍຊ່າງ ຖ້າເຂົາບໍ່ເຮັດດ້ວຍໂຕເຂົາເອງ ເຂົາກໍບໍ່ໄດ້ໄປດັ່ງທີ່ເຮົາໄປວາດຝັນເອົາໄວ້ດອກ. ເຮົາວາດໄວ້ເປັນພາບນຶກຄິດຈິນຕະນາການ ເກີດອາລົມ ວາດໄວ້ ວາງແຜນໃຫ້ເຂົາເນາະ. ເຈົ້າຂອງໄດ້ເປັນເອງຢູ່ຕອນນັ້ນ ຮູ້ຈັກບໍ່ລະ? ເຈົ້າຂອງກຳລັງໄປເກີດຕາມນັ້ນແຫຼະ ທີ່ເຈົ້າຂອງວາດພາບວາດຝັນ ມີອາລົມພ້ອມເດ້. ທຳມະດາຕິ ຄວາມຮູ້ສຶກກໍຢູ່ຫັ້ນ ມັນຈັ່ງຊັ້ນຈັ່ງຊັ້ນໄປແຫຼະ. ຖ້າເຂົາບໍ່ເຮັດ ເຮົາຊິເຮັດຫຍັງເຂົາໄດ້? ນີ້ກໍວິທີວາງໃຈອັນໜຶ່ງ. ສັດໂລກຍ່ອມເປັນໄປຕາມກຳ ນີ້ກໍວິທີວາງຂົ່ມຕົວນີ້ໄວ້ອັນໜຶ່ງ ຄືຖອຍອອກມາ. ຄຳວ່າມັດຊິມານີ້ໃຊ້ມັນເປັນຢູ່ລະຫວ່າງກາງມັນ ແນະນຳ ສັ່ງສອນ ແຕ່ວ່າຢ່າສຸດໂຕ່ງ. ຄຳວ່າກາມະສຸຂາລິການຸໂຍກນີ້ ແປວ່າຄວາມໃຄ່ ປາດຖະໜາໃຄ່ ຢາກໄດ້ ຢາກດີ ຢາກມີ ຢາກເປັນ ຈົນທຳຕົວເອງນີ້ເດືອດຮ້ອນວຸ່ນວາຍນີ້ ຢູ່ໃນໃຈເຈົ້າຂອງຕະຫຼອດການທຸກເມື່ອ. ເມື່ອມີກາມະສຸຂາລິການຸໂຍກແລ້ວ ກໍຍ່ອມເປັນໄປເພື່ອທີ່ຈະອັດຕະກິລະມະຖານຸໂຍກ ທຳຕົນໃຫ້ລຳບາກ ແມ່ນບໍ່ລະບາດ? ເຊື່ອມກັນເດ້ ສອງຢ່າງນີ້ ບໍ່ໄດ້ແຍກຈາກກັນເດ້. ກາມະສຸຂານຸໂຍກກັບອັດຕະກິລະມະຖານຸໂຍກເປັນຂອງເຊື່ອມກັນ ເກີດເພາະວ່າກາມະສຸຂາລິການຸໂຍກກ່ອນ ໃຈຄິດຂຶ້ນມາກ່ອນ ຄິດຂຶ້ນມາແລ້ວກໍກະທຳໄປຕາມສິ່ງທີ່ຕົວເອງຄິດ ກາຍກໍເລີຍລຳບາກໄປນຳ ແມ່ນບໍ່ລະ? ນັ້ນແຫຼະ ບາດນີ້ໃຈກັບກາຍກໍບວກກັນ ກໍລຳບາກນຳກັນນັ້ນແຫຼະ ຊິແມ່ນອີ່ຫຍັງ? ເພາະວ່າກາມະສຸຂານຸໂຍກຍ່ອມເກີດຂຶ້ນຈາກສິ່ງທີ່ຄິດແຕ່ກ່ອນ ເພາະວ່າຄົນເຮົາຈະເປັນໄປຕາມສິ່ງທີ່ຕົວເອງຄິດ ແລ້ວກໍພູດໄປຕາມສິ່ງທີ່ຄິດ ກະທຳໄປຕາມສິ່ງທີ່ຄິດ ແມ່ນບໍ່? ໄປຕາມສິ່ງທີ່ຄິດ. ອັນນີ້ຄືທາງໂລກໄປສາກ່ອນ ແບບແຕ່ເກົ່າກ່ອນເຮົາບໍ່ຮູ້. ບາດນີ້ເຮົາເອົາທຳເຂົ້າມາຜ່າມັນ ເອົາຄຳວ່າມັດຊິມາປະຕິປະທາ ເຮົາຮັກລູກຮັກຫຼານ ປາດຖະໜາຫວັງດີກັບເຂົາ ບອກແນະນຳສັ່ງສອນພາໄປ ແຕ່ໃນໃຈຢ່າຍຶດຕິດວ່າ ມຶງຕ້ອງໄດ້ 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 ຈົນເປັນໂທດ. ຖ້າເກີດວ່າເຂົາບອກວ່າ ເອົາມາ 300,000 ຕິລະຊິໄດ້ ລຳບາກບໍ່ບາດ ກູ້ເນາະ ກໍເທົ່ານັ້ນແຫຼ້ວ ກໍພໍກ່ອນ ນີ້ຄືຢັ້ງໄວ້ ຢັ້ງໄວ້. ຖ້າເຮົາມີທຳເຂົ້າມາຕົວນີ້ເປັນເຄື່ອງເຕືອນສະຕິປຶບ ແລ້ວເຮົາກໍເບິ່ງອາການເຂົານີ້ ມັນຢາກໄດ້ແທ້ບໍ່ ຫຼືເຈົ້າຂອງຢາກໄດ້ ເຈົ້າຂອງຢາກເປັນເນາະ. ຖ້າລາງຄົນເຂົາບໍ່ຢາກເປັນຕາມທີ່ເຮົາຄິດໄວ້ເດ້ ມັນເລີຍກາຍເປັນບັງຄັບເຂົາ. ຄົນທີ່ສຳເລັດອີ່ຫຍັງໄດ້ກໍຊ່າງ ໃຊ້ໄດ້ດ້ວຍຕົວຂອງເຂົາເອງ ຄືຄວາມພໍໃຈສາກ່ອນ. ສັນທະນັ້ນຄືຄວາມພໍໃຈ. ຖ້າເຂົາພໍໃຈແລ້ວ ເຂົາຊິມຸ່ງໝັ້ນຂອງເຂົາເອງເນາະ ເຂົາຊິເອົາໃຈໃສ່ຂອງເຂົາເອງ. ສັນທະ ວິລິຍະ ຈິດຕະ ວິມັງສາ ເຂົາຊິມຸ່ງໝັ້ນໃນສິ່ງທີ່ເຂົາພໍໃຈ. ເຮົາພຽງແຕ່ວ່າປະຄອງ ອັນນີ້ຜິດ ອັນນີ້ຖືກພໍເດີ. ບໍ່ແມ່ນເຖິງຂັ້ນເປັນເອງ ກູໄປກູ້ໄປເບິດເລີຍ ທກສ ກູ້ກໍກູ້ມາເບິດແລ້ວລະ ບໍ່ໄດ້ກູ້ອີກ ມັນຫຼາຍ ໃຫ້ຜູ້ອື່ນກູ້ໃຫ້ບາດນີ້ເນາະ. ກໍໄປຈັ່ງຊັ້ນຕົວະ ບາດນີ້ກໍຍັງເສຍໝ່ອງຫັ້ນໝ່ອງນີ້ ໂອ້ຍ ມັນຕິດເບິດແລ້ວໃນທະນາຄານ. ຢ່າເຮັດເຈົ້າຂອງລຳບາກ ເກີດຈາກກາມະສຸຂາລິການຸໂຍກ ຄວາມໃຄ່ຢາກໄດ້ ຢາກດີ ຢາກມີ ຢາກເປັນມາກ ກໍເອົາໄປຄິດຈົນນອນຫຼັບ ຕື່ນຂຶ້ນມາກໍຄິດຕໍ່ ເອົາຈົນນອນຫຼັບ ມັນກະທຳຕົນໃຫ້ລຳບາກບໍ່ລະ? ເຈົ້າຂອງກໍເຖິງບໍ່ໄດ້ຫຼັບບໍ່ໄດ້ນອນ ມີແຕ່ຄວາມຄິດຢາກເປັນນັ້ນແຫຼະ ມັນຈະລວມລົງໃນຄວາມຄິດຢາກເປັນ. ແຕ່ໃຫ້ຮູ້ໃຫ້ມັນທັນຕົວນີ້ ເພາະມັນເປັນໂທດແກ່ເຈົ້າຂອງເອງ. ໃນໂລກນີ້ຖ້າບໍ່ມີ ຖ້າເຂົາບໍ່ເຮັດດ້ວຍຕົວເຂົາເອງ ເຮົາກໍໄປເຮັດຫຍັງກັບເຂົາບໍ່ໄດ້ດອກ ແມ່ນບໍ່ລະ? ຄິດເອົາເດີ ເອົາ ພໍ. ສາທຸ.